ທີ່ບໍ່ເຄີຍຊ່ອຍເຫຼືອໃຜ, ບໍ່ເຄີຍໃຫ້ທານກັບໃຜ, ບໍ່ເຄີຍຍິນດີ ດີໃຈ ຮ່ວມໂມທະນາສາທຸກັບຜູ້ອື່ນເວລາໄດ້ດີ. ໜຶ່ງ ບໍ່ເຄີຍຊ່ອຍເຫຼືອໃຜໂດຍບໍ່ຫວັງສິ່ງໃດຕອບແທນ. ສອງ ບໍ່ເຄີຍຮ່ວມຍິນດີໂມທະນາສາທຸກັບເວລາຜູ້ອື່ນໄດ້ດີນະ, ບໍ່ມີຈິດມຸທິຕາກັບເຂົາຈັ່ງຊີ້. ຄົນກໍວາງຈິດເປັນກາງບໍ່ເປັນອີກ, ເມດຕາ ຄືບໍ່ເຄີຍຊ່ອຍເຫຼືອຜູ້ໃດຈັ່ງຊີ້ກໍບໍ່ມີ, ກະລຸນາ ກໍຄືກໍຊ່ອຍເຫຼືອນັ້ນແຫຼະ. ຈັ່ງຊີ້ລະ ກໍຊິມາເວົ້າເລື່ອງພະນິບພານ, ພະນິບພານຢ່າເວົ້າດີກວ່າ, ບໍ່ມີທາງເປັນໄປໄດ້ເລີຍ. ຄຳວ່າເມດຕານີ້ ຄືເຫັນອົກເຫັນໃຈເຊິ່ງກັນແລະກັນ, ຄືຮັກຜູ້ອື່ນສະເໝີດ້ວຍຕົນ, ຮັກຕົນສະເໝີດ້ວຍຜູ້ອື່ນນີ້. ໂອ້ ມັນບໍ່ທຳມະດາເດ້. ເຫັນໃຈເຂົາ ແລ້ວກໍເຫັນໃຈເຮົາ, ຄວາມຮູ້ສຶກເຂົາ ຄວາມຮູ້ສຶກເຮົາ. ບໍ່ມີຄວາມວ່າຄິດວ່າຊິໄປທຳລາຍເຂົາເລີຍ. ເວລາເຂົາຕົກທຸກໄດ້ຍາກມາຈັ່ງຊີ້ ສົມນ້ຳໜ້າ ຢຽບຢ່ຳ ຊ້ຳເຕີມ ເປັນຈັ່ງຊີ້. ອັນນີ້ມັນຊິກັບກັນດອກ. ເວລາເຫັນເຂົາໄດ້ດີມາ ກໍອິດສາເຂົາ ລິດສະຍາເຂົາ. ນີ້ ຢ່າຄິດວ່າຊິຄຳວ່າອຸເບກຂາຊິມີ. ນັ້ນແຫຼະ ຈັ່ງວ່າ ຊິມາເວົ້າເລື່ອງອັນນິບພານຈັ່ງຊັ້ນ ນິບພານຈັ່ງຊີ້ ມັນບໍ່ມີທາງເດີ້. ບອກວ່າ ຖ້າບໍ່ເສຍສະຫຼະຕົວເອງຈິງໆ ມັນບໍ່ໄດ້ເດ້ ເພາະວ່ານິບພານມັນຕ້ອງແລກດ້ວຍທຸກຢ່າງ ຕ້ອງຖິ້ມເບິດທຸກຢ່າງອີກ. ນັ້ນແຫຼະ ຈັ່ງວ່າ ຄົນທີ່ສົງສານຜູ້ອື່ນ ຫຼືວ່າເມດຕາ ມີຄວາມຄິດນຶກໃນການຢາກຊ່ອຍເຫຼືອ ຢາກໃຫ້ເຂົາພົ້ນຈາກວິກິດເຫດການ ຄວາມເຈັບໄຂ້ໄດ້ປ່ວຍ ຫຼືຄວາມທຸກຍາກລຳບາກ ການເງິນການງານ ການຢູ່ການກິນ ເສື້ອຜ້າ ທີ່ຢູ່ອາໄສ. ເຮົາເຫັນແລ້ວ ເຮົາສະຫຼົດເຂົ້າມາໃນໃຈເຮົາເອງ ມີຄວາມເມດຕາ ມີຄວາມຢາກຊ່ອຍເຫຼືອນີ້ ກະລຸນາແລ້ວ ບາດນີ້ຢາກຊ່ອຍເຫຼືອແລ້ວ. ໂອ້ຍ ຢ່າໃຫ້ກູເຫັນນາ ແນວນີ້ ເຫຼືອໂຕນກັນນະ. ນັ້ນແຫຼະ ເມດຕາກະລຸນາ. ເຫັນຜູ້ອື່ນໄດ້ດີກໍຮ່ວມມີຄວາມປະທັບໃຈ ມີຄວາມຍິນດີພໍໃຈກັບເຂົາ ແລະ ມັນຈຶ່ງຊິເດີນທາງເຂົ້າສູ່ອຸເບກຂາໄດ້. ສ່ວນຜູ້ທີ່ມີແຕ່ຄວາມເຫັນແກ່ຕົວ ເຫັນແກ່ຕົວ ແມ່ນມາວັດກໍມາເອົາເດ້ ບໍ່ແມ່ນມາແນວອື່ນເດ້. ຊິໄປເວົ້າຫຍັງກັບເລື່ອງທາງໂລກ ແບບຢູ່ແບບໂລກໆນີ້ແໝ. ເວລາເຫັນເຂົາໄດ້ດີ ໂອ້ຍ ຂາຍຢາບ້າມາດອກ ຈັ່ງລວຍ. ເວລາເຂົາເຮັດນັ້ນເຮັດນີ້ ເຂົາມາໄດ້ດີ ເຮີ້ຍ ໄປໂກງເຂົາມາຫັ້ນ ໄປລັກເຂົາມາຫັ້ນ ໄປແນວນັ້ນແນວນີ້ເຂົາມາຫັ້ນ ນັ້ນ ເປັນຈັ່ງຊັ້ນ. ຫັ້ນແຫຼະ ແລ້ວພວກຈັ່ງຊັ້ນຊິມາເວົ້າເລື່ອງມັກຜົນນິບພານເປັນ. ມັກແປວ່າຫົນທາງນີ້ ຫົນທາງນີ້ຕ້ອງມີການເມດຕາສົງສານຜູ້ອື່ນ, ກະລຸນາມີການຊ່ວຍເຫຼືອຜູ້ອື່ນໂດຍບໍ່ຫວັງສິ່ງໃດຕອບແທນ, ມຸທິຕາມີຄວາມຮ່ວມຍິນດີກັບຜູ້ອື່ນ ເວລາເຂົາໄດ້ດີ ໄດ້ຮັບກຽດຍົກຍ້ອງ ຫຼືກະທຳດີ ແລ້ວມັນຊິໄປຫາອຸເບກຂາໄດ້ຈັ່ງໃດ? ນີ້ຕ່າງຫາກ ຈຶ່ງຊິເຂົ້າເຖິງຈຸດນີ້ໄດ້. ຈັ່ງວ່າເພິ່ນເລີຍເອົາທານຂຶ້ນກ່ອນ. ທານ ລອງສະຫຼະຂອງທີ່ມັນເປັນຂອງຕົວເອງເບິ່ງດູ ອາຫານ ຢາຮັກສາໂລກ ເຄື່ອງນຸ່ງ ທີ່ຢູ່ອາໄສ ນີ້ຄືຂອງວັດຖຸພາຍນອກ ເງິນທອງກໍວ່າໄປ ຕະຫຼອດທັງເຄື່ອງອຳນວຍຄວາມສະດວກສະບາຍຫຼາຍອັນຫຼາຍຢ່າງກໍວ່າໄປ ນີ້ທານ. ລອງທານ ທານນັ້ນຕ້ອງບໍ່ຫວັງຜົນໃນທານ ບໍ່ມີຄວາມຢາກໄດ້ຜົນຕອບແທນຄືນ ນີ້ຈຶ່ງຊິເອີ້ນວ່າທານ. ການໃຫ້ ຈັ່ງຊິຮຽກວ່າໃຫ້ແບບໄມ່ຫວັງສິ່ງໃດຕອບແທນ ທານ ອີຫຍັງ ຈາຄະ ມັນຈະມີແຕ່ຊື່ມັນຫຼາຍນະ ມັນຕ້ອງອອກຈາກຄວາມຈິງໃຈ ຄວາມບໍລິສຸດໃຈນີ້ ບໍ່ຫວັງຫຍັງ. ນັ້ນແຫຼະ ເພິ່ນຈຶ່ງເອົາທານຂຶ້ນກ່ອນ. ມັນບໍ່ແມ່ນແຄ່ນັ້ນເດ້ ຄຳວ່າທານໃນຂອງວັດຖຸພາຍນອກ ຂອງພາຍໃນອີກ ຄືກຳລັງແຮງກາຍຂອງເຈົ້າຂອງອອກມາ. ຂອງພາຍໃນອີກອັນໜຶ່ງຄື ເຮົາເຄີຍບໍລິຈາກເລືອດບໍ່? ເຄີຍທານເລືອດບໍ່? ເນຍ ທານອີກອັນໜຶ່ງຄືທານທາງສະຕິ ທາງປັນຍາ ໃຫ້ຄຳແນະແນວຕ່າງໆ ຫຼືໃຫ້ຄວາມຮູ້ ບອກ ຫຼືບອກອາຊີບການງານໂດຍຄວາມຈິງໃຈ ພຸ້ນນະ. ແຕ່ທານຕົວດຽວນີ້ ຕົວເອງກໍບໍ່ເຄີຍມີ ຕົວເອງກໍບໍ່ເຄີຍເຮັດ ແລ້ວກໍເຄີຍຄິດອອກແບບ ສະຫຼະອອກແບບບໍ່ມີຄວາມຫວັງໃດໆ ໃນຄວາມທີ່ຢາກໄດ້ຄືນ ແມ້ຄຳຂອບຄຸນ ແມ້ທີ່ວ່າຄົນທີ່ດຸທີ່ດ່າ ຄົນທີ່ເວົ້າກະແທກກະແນະກະແໜ ສຽດສີທິ່ມແທງ ແຕ່ກູກໍເຮັດນີ້ແໝ ເຂົ້າໃຈບໍ່ລະ? ແຕ່ກູກໍທານ ແຕ່ກູກໍຊ່ວຍເຫຼືອນີ້ແໝ. ຄົນທີ່ສຽດສີທິ່ມແທງກະແນະກະແໜ ຄືຄົນທີ່ບໍ່ຮູ້ຈັກທານເດ້ ຄືຄົນທີ່ເຫັນແກ່ຕົວ ຄົນທີ່ບໍ່ຍິນດີພໍໃຈໃນຄວາມກະທຳດີຂອງຜູ້ອື່ນ. ຄົນຈັ່ງຊັ້ນຊິເອົາມາໃຫ້ຄ່າມັນເຮັດຫຍັງ? ຄຳວ່າໃຫ້ຄ່າກໍແປວ່າຢາກອະທິບາຍໃຫ້ເຂົາຟັງວ່າມັນເປັນຈັ່ງຊັ້ນເດ້ ເປັນຈັ່ງຊີ້ເດ້ ນີ້ເອີ້ນວ່າໄປແຄ ໄປແຄຄົນພານນະ. ຈຶ່ງວ່າແຕ່ລະຄົນເວລາເຮົາ ຖ້າຊິຮັກສານ້ຳໃຈ ຫຼື ນັ້ນ ກໍໃຫ້ເບິ່ງອັນໃດຄວນ ອັນໃດບໍ່ຄວນ. ຄົນຜູ້ນີ້ບໍ່ເຄີຍທຳປະໂຫຍດຕໍ່ຜູ້ໃດເລີຍ ຄົນຜູ້ນີ້ເຫັນແກ່ຕົວ ຢ່າໄປງຶດ ຢ່າໄປແຄ ຈັກວ່າລະ. ແຕ່ວ່າຄົນທີ່ມີປະໂຫຍດຕໍ່ຜູ້ອື່ນ ກໍຈັ່ງຟັງແດ່ ຟັງນີ້ກໍເພື່ອ ເພາະວ່າຄົນທີ່ທຳປະໂຫຍດເພື່ອຜູ້ອື່ນ ຄົນທີ່ເສຍສະຫຼະເພື່ອ ເວລາເຂົາຕຳໜິ ຫຼືເວລາເຂົາເຈົ້າບອກ ເຂົາເຈົ້າຊິບອກເພື່ອປັບປຸງໃຫ້ດີຂຶ້ນ. ບໍ່ຄືກັນເດ້ກັບຄົນທີ່ກະແນະກະແໜ ສຽດສີທິ່ມແທງ ເພາະວ່າບໍ່ແມ່ນຜົນປະໂຫຍດລາຍໄດ້ຂອງຕົນເອງ. ຄືພວກເຮົາເຫັນມານີ້ແຫຼະ ບໍ່ຊ່ອຍເຫຼືອອີ່ຫຍັງ ມີແຕ່ໄປເວົ້າກ່າວຕູໃສ່ຮ້າຍໃຫ້ເຮົາເສຍ ແມ່ນບໍ່ລະ? ເຮົາຊິໄປອະທິບາຍອີ່ຫຍັງກັບພວກເຂົາໃຫ້ເຂົາມາເຂົ້າໃຈເຮົາ? ຄົນຈັ່ງຊີ້ເອົາເງິນໃຫ້ເປັນລ້ານ ເອົາໂລກໃຫ້ສັກ 10 ໂລກ ມັນກໍບໍ່ພໍນະ. ນັ້ນແຫຼະ ຈຶ່ງບອກວ່າບໍ່ຕ້ອງໄປແຄ ບໍ່ຕ້ອງໄປສົນໃຈຄົນພວກຈັ່ງຊີ້. ມັນຊິຈັກໂຄດພໍ່ໂຄດແມ່ມັນຫຍັງ ແມ່ນບໍ່? ສ່ວນຖ້າເປັນຄົນດີມີເມດຕານີ້ ມັນກໍເບິ່ງອອກວ່າເຮົາເອົາຈຸດນີ້ໄປຈຸດນີ້ເປັນຫຍັງ ນີ້ເຮົາຊ່ອຍເຫຼືອແບບນີ້ດີບໍ່ ຫຼືເພີ່ມພູນປະໂຫຍດມາກຂຶ້ນກວ່າເກົ່າ ຫຼືວ່າຈັດລະບຽບຈັ່ງຊີ້. ເຖິງໃນທຳມະບົດກໍມີຢູ່ແລ້ວລະ ຜູ້ປະສົບໄພແຫ້ງແລ້ງໃນສະໄໝພຸດທະການກໍມີຄືກັນເດ້ ປະສົບໄພແຫ້ງແລ້ງ. ແຕ່ວ່າຍິງຄົນໜຶ່ງຊຶ່ງເປັນເສດຖີເກົ່າ ເປັນຍິງສາວ 16 ປີ ເສດຖີເກົ່າ ຕ່າງຝ່າຍຕ່າງຫິວໂຫຍ ເຂົ້າໄປແກ່ງແຍ່ງຊິງ. ແຕ່ວ່າຍິງຄົນນັ້ນອອກບອກວ່າ ຖ້າເຮົາແກ່ງແຍ່ງແກ່ງຊິງຈັ່ງນີ້ ເຈົ້າຂອງອາຫານນີ້ຊິບໍ່ແຈກທານພວກເຮົາໄດ້ ພວກເຮົາລອງຈັດລະບຽບເຂົ້າແຖວເອົາ ຊິບໍ່ດີກວ່າບໍ່? ຕ່າງຝ່າຍກໍຕ່າງຫິວເຊັ່ນກັນເໝືອນເດີມ. ພໍດີຜູ້ມາໃຫ້ທານກໍເລີຍເຫັນຄວາມສາມາດຂອງຜູ້ນີ້ ກໍເລີຍບອກວ່າ ຖ້າงั้ນໃຫ້ເທີເປັນຄົນຈັດລະບຽບ. ນັ້ນແຫຼະ ແລ້ວກໍຈັດລະບຽບ ກໍຈັ່ງໄດ້ແຈກຂອງທານ ຈັ່ງຄ່ອຍໄຫຼໄປໄຫຼໄປ. ສ່ວນພວກເຫັນແກ່ໂຕກໍເວົ້າກະແນະກະແໜ ສຽດສີທິ່ມແທງນະ. ນັ້ນອີກແບບໜຶ່ງ ນັ້ນລະ ມັນມີມາແບບນັ້ນແຫຼະ. ຕ້ອງບອກວ່າຄົນທີ່ຊິໄປເຖິງພະນິບພານໄດ້ນີ້ ມັນບໍ່ແມ່ນວ່າເຮົາເພິ່ງຊິມາເລີ່ມຕົ້ນແຄ່ນີ້ດອກ. ຄົນທີ່ນັ່ງຟັງທຳໄດ້ ຄົນທີ່ເຂົ້າໃຈທຳໄດ້ ເລິກເຊິ່ງເຖິງທຳໄດ້ ມັນບໍ່ແມ່ນເຮົາຫາກໍເລີ່ມຕົ້ນ ມັນກໍມີມານານແລ້ວ. ແຕ່ວ່າບາງຈຸດບາງຢ່າງກໍອາດຊິຄິດຄາດບໍ່ເຖິງຊີ້ນະ. ຄືເຮົາມາ ເຂົ້າໃຈແລ້ວລະ ເລື່ອງທານພາຍນອກ ອາຫານ ຢາຮັກສາໂລກ ເຄື່ອງນຸ່ງ ທີ່ຢູ່ອາໄສ ເຄື່ອງອຳນວຍຄວາມສະດວກ ມີຫຍັງແດ່ ອາດຊິເປັນລົດມໍເຕີໄຊ ລົດຈັກກະຍານ ຫຼືໃຫ້ໂດຍສານເດີນທາງໄປສົ່ງພຸ້ນພີ້ກໍແລ້ວແຕ່ ແລ້ວກໍຕະຫຼອດທັງການຊ່ວຍເຫຼືອທາງກຳລັງ ເຂັນລົດໃຫ້ ແບກຂອງຊ່ວຍ ຫຍັງພວກນີ້ ຊ່ອຍເຫຼືອໃນກິດຈະກຳການງານໃນວັດມື້ນີ້ນະ ປູກຕົ້ນໝາກຕົ້ນໄມ້ມື້ນີ້ ກໍຮຽກວ່າໃຫ້ທານກຳລັງແຮງກາຍ. ບາງຄົນກໍທວງເດ້ ຕົ້ນໄມ້ຂ້ອຍສົ່ງມາເຫັນບໍ່ ຮູ້ບໍ່ ໃຫຍ່ສ່ຳໃດເດ້ ຈັ່ງຊີ້ກໍມີ ຕົ້ນດຽວນັ້ນແຫຼະ ກໍມີເດ້. ຈັ່ງວ່ານີ້ ບາງຢ່າງເຮົາກໍຄາດບໍ່ເຖິງ ກໍເວົ້າໃຫ້ຟັງ ເພື່ອເອົາໄປປັບປຸງຕົນເອງນັ້ນແຫຼະ ວ່າເຮົາບໍ່ຂາດ ທານບໍ່ຂາດມື ຍັງເປັນຫ່ວງເປັນໃຍ ຍັງເປັນເຈົ້າຂອງອັນໜຶ່ງ ມັນຊິໄປເວົ້າເລື່ອງສິນໄດ້ຈັ່ງໃດ ໃນເມື່ອໄມ່ຮັກຕົວເອງແລ້ວ ມັນຈະຮັກຜູ້ອື່ນໄດ້ຢ່າງໃດ? ຖ້າຮັກຕົນສະເໝີຜູ້ອື່ນ ຮັກຜູ້ອື່ນສະເໝີດ້ວຍຕົນ ມັນຈຶ່ງຊິເຂົ້າໃຈຄຳວ່າ ສີລາຈາລະວັດ ມັນຈັ່ງຊິເຂົ້າໃຈຄຳວ່າເມດຕາໄປພ້ອມກັນ. ນັ້ນແຫຼະ ຄົນບໍ່ເຄີຍສະຫຼະອີ່ຫຍັງ ຄົນບໍ່ເຄີຍຊ່ອຍເຫຼືອໃຜ ບໍ່ວ່າດ້ານວັດຖຸ ບໍ່ວ່າດ້ານກຳລັງ ບໍ່ວ່າດ້ານສະຕິປັນຍາ ແນະນຳແນວທາງອາຊີບ ຕະຫຼອດທັງການງານ ຈັ່ງຊີ້ ບໍ່ມີທາງ ຊິມາເວົ້າເອົານິບພານຢ່າງດຽວເດີ ຕ້ອງແບບນັ້ນແບບນີ້ ມັນຕ້ອງຖິ້ມ ຕ້ອງແລກອອກເບິດທຸກຢ່າງ ຕ້ອງບໍ່ມີຫຍັງສັ່ງສົມໄວ້. ທີແລກກໍເລີ່ມທີ່ເສຍສະຫຼະຂອງພາຍນອກກ່ອນ ຕໍ່ມາກໍເປັນຂອງພາຍໃນ ຕໍ່ມາກໍສະຫຼະສິ່ງທີ່ມີຄ່າ ຄ່າສຳລັບກິເລດກໍຄືຄ່າເອົາເວລາໄປຫາເງິນນັ້ນແຫຼະ ລອງສະຫຼະເວລາມັນອອກມາ. ເອົາ ບາດນີ້ກູຊິສະຫຼະເວລາຫາເງິນ ສະຫຼະກິເລດອອກມາຟັງທຳລອງເບິ່ງດູ ໂອ້ຍ ກໍຍາກຄັກເດ້. ຄືເຂົາຊວນມາຟັງທຳນັ້ນລະ ຄືເຂົາຊວນມາໄປ ເຂົາກໍໃຊ້ກຸສະໂລບາຍຫຼາຍຢ່າງໃນການຊັກຈູງຊັກຊວນ ຜູ້ເຂົາມີຄວາມເມດຕາ ຜູ້ເຂົາເລິກເຊິ່ງໃນທຳແລ້ວ ຜູ້ເຂົາເຫັນຄວາມຈິງໄດ້ແລ້ວ ເຂົາໃຊ້ ໂອ້ ໄປບໍ່ໄດ້ດອກ ຂ້ອຍຍາກ ຂ້ອຍຍາກ ນີ້ ມັນທຳມະດາເດ້. ເຂົາເອົາຄົນໃກ້ຊິດກ່ອນ ຄືພີ່ນ້ອງເຂົາ ບາງຄົນລູກອັນເປັນອະພິຊາດບຸດ ກໍຊັກຈູງຊັກຊວນພໍ່ແມ່. ຄົນທີ່ມີບາລະມີສູງກວ່າພໍ່ກັບແມ່ກໍມີຢູ່ ແຕ່ວ່າດ້ວຍເຫດແຫ່ງກຳມາເກີດກ່ຽວກັນຊື່ໆ. ບາງທີກໍເກີດເພື່ອຊິດຶງພໍ່ດຶງແມ່ກໍມີເດ້ ແບບເຈດຕະນາຕັ້ງໃຈມາເກີດເພື່ອຊິເອົາພໍ່ແມ່ໃຫ້ວິດໃຫ້ພົ້ນຈາກອະບາຍ ນີ້ກໍມີເດ້. ອະພິຊາດບຸດ ມະໂຫສົດນີ້ກໍເປັນອະພິຊາດບຸດ ແມ່ນພະພຸດທະເຈົ້າເຮົາຕອນນີ້ກໍເອີ້ນອະພິຊາດບຸດຢູ່ແລ້ວລະ ລູກທີ່ມີບຸນບາລະມີສູງກວ່າພໍ່ກັບແມ່ ເລີຍເອີ້ນອະພິຊາດບຸດ. ດຶງພໍ່ດຶງແມ່ກໍມີ ດຶງຍາດພີ່ນ້ອງກໍມີ ລຸງປ້າອາອາວ ຕະຫຼອດທັງນ້າອາທັງຫຼາຍທີ່ມີພະຄຸນ ຄືເຂົາເຫັນຄວາມຈິງ ເຂົາເຫັນສິ່ງທີ່ມີຄ່າສູງສຸດແລ້ວ ກໍຄືທຳ ກໍຄືຫົນທາງອອກຈາກທຸກນີ້ເອງ ຫົນທາງອອກຈາກການວຽນວ່າຍຕາຍເກີດນີ້ເອງ ເຂົາກໍເລີຍຢາກໃຫ້ໃນຍາດສາຍນຸດ ຝ່າຍພໍ່ຝ່າຍແມ່ ຢາກໃຫ້ມານີ້ນາ ເຫັນພວກເຈົ້າລຳບາກດອກ ແຕ່ວ່າເຂົາອາດຈະຄິດວ່າເຂົາບໍ່ລຳບາກ ທີ່ໃນການແລ່ນຊອກສະແຫວງຫາເງິນຫາທອງ ກໍຜິດຖຽງກັນໃນຄອບໃນຄົວໃນຕະກູນນີ້ ເຂົາຢາກດຶງອອກມາຟັງຈັ່ງຊີ້ ລອງເບິ່ງເດ້ນີ້. ບັດນີ້ເຂົາເວົ້າ ໂອ້ ໄປບໍ່ໄດ້ດອກ ຍາກຢູ່ ແມ້ແຕ່ນິດໜຶ່ງກໍບໍ່ຍອມເສຍເວລາ ເຫັນບໍ່? ບໍ່ຍອມເສຍເວລາໃນການຊິຟັງເຂົາເວົ້າ ຫຼື ເຂົາຊັກຈູງ ປະຕິເສດໄປກ່ອນ ເພາະວ່າພວກນີ້ຊິຕັ້ງຈຸດໝາຍເອົາໄວ້ແລ້ວ ຈາກນີ້ອອກນີ້ ກູຈະໄປຫັ້ນ ໄປຫັ້ນ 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 ເລີຍບໍ່ຍອມເສຍເວລາຕົວນັ້ນໄດ້ເລີຍ. ເວລານັ້ນ ກອງການກິເລດກືນກິນຈິດໃຈຂອງເຂົາໄປເຕັມທີ່ ຮ້ອຍລ້ານເປີເຊັນ. ບາດປ່ວຍມາຈັ່ງບໍ່ໄດ້ຍາກ ບາດນີ້ໄປເລີຍ ຢ້ານຕາຍ ແລ່ນເຂົ້າໂຮງບານປັບເນາະ. ສຸວ່ານີ້ ໂອ້ ຂ້ອຍຟ້າວ ຂ້ອຍຟ້າວ ຟ້າວເມືອ ໄປເກີດອຸບັດຕິເຫດ ລົດລົ້ມ ແຂ້ງຂາຫັກ ຫົວແຕກ ສະຫຼົບ ອັນຄືບໍ່ເສຍເວລາ ອັນຟ້າວຊິໄປນັ້ນນະ ມັນຄືແລ່ນໄປໂລດເນາະ. ນັ້ນແຫຼະຄືເອີ້ນວ່າປະໝາດ ຮຽກວ່າປະໝາດ ບໍ່ປະໝາດ ບໍ່ຂົນຂວາຍໃນທາງບຸນທາງກຸສົນ ເກີດຄວາມສະຫງົບລົມເຢັນແກ່ຈິດໃຈຂອງເຈົ້າຂອງເອງ ເກີດຄວາມສະຫຼາດໃນແນວທາງຫາທາງອອກ ອອກຈາກທຸກ ອອກຈາກຄວາມວຽນວ່າຍຕາຍເກີດຂອງຕົວເອງນະ. ນັ້ນແຫຼະ ບາດນີ້ພວກທີ່ໄດ້ຍິນໄດ້ຟັງ ພວກຝຶກເປັນແລ້ວນີ້ ເອົາ ຄືພວກເຮົານີ້ຝຶກເປັນແລ້ວ ມັນມີແຕ່ຄວາມປາດຖະໜາຫວັງດີກັບຜູ້ອື່ນເດ້ບາດນີ້. ເຮົາໄປເວົ້າໃຫ້ຟັງ ມັນເລີຍກາຍເປັນເຂົາ ເຮັດໃຫ້ເຂົາເສຍເວລາເນາະ. ເຮົາຢາກໃຫ້ເຂົາຮູ້ເດ້ ໃຫ້ເຂົາຮູ້ຈັກວາງຈິດວາງໃຈເດ້ນະ ເລີຍກາຍເປັນວ່າເຮັດໃຫ້ເຂົາເສຍເວລາຊ້ຳ. ແຕ່ອີກຢ່າງໜຶ່ງ ພວກເຮົາດ້ວຍຄວາມເມດຕາ ດ້ວຍຄວາມຫວັງດີນັ້ນ ເຝົ້າອະທິບາຍ ເຮົາຊິອະທິບາຍມີແຕ່ຢ່າງດີ ຢ່າງງາມ ຢ່າງຍອດໃຫ້ຟັງ. ຄົນຈັ່ງຊັ້ນທີ່ຊິໄປຟັງໄດ້ ຄົນທີ່ບໍ່ເຄີຍຮູ້ ບໍ່ເຄີຍມາຟັງເຮົາຈັ່ງຊີ້ ມັນຊິໄປເຂົ້າໃຈບໍ່ເນາະ? ມັນບໍ່ເຂົ້າໃຈເດ້. ແຕ່ລະມື້ແຕ່ລະເວັນບໍ່ເຄີຍເຫັນ ຊິຫັນເຂົ້າມາທາງນີ້ເລີຍ. ບາບບຸນບໍ່ມີ ພວກນີ້ຄິດໄປຈັ່ງຊັ້ນໄປເລີຍເດ້. ສະຫວັນນະລົກບໍ່ມີ ເທວະດາອິນພົມບໍ່ມີ ເຂົາຕົວະ ຕົວະຄົນ ແຕ່ບໍ່ຕົວະຄົນກໍຊິຂ້າກັນ ວ່າເດ້ ໄປຫັ້ນເດ້. ທັງໆທີ່ຄົນພວກໜຶ່ງມີຄວາມ ເຂົາເຫັນທາງສະຫງົບຂອງເຂົາ ເ ເຂົາຮູ້ທາງພົ້ນທຸກຂອງເຂົາ ເຂົາຢາກເອົາສິ່ງທີ່ດີທີ່ສຸດ ປະເສີດສູງສຸດ ຄືທຳ ແນະນຳອະທິບາຍໃຫ້ຟັງແບບນີ້ແບບນີ້ ກໍເພື່ອວ່າໃຫ້ເຈົ້າຜ່ອນຄາຍຈາກຄວາມແກ່ງແຍ່ງ ຊິງດີ ຊິງເດັ່ນ ຊິງອຳນາດ ຊິງລ່ຳ ຊິງລວຍ ຊິງຊື່ ຊິງສຽງ ນັ້ນແຫຼະ ບໍ່ຍອມຟັງແມ້ແຕ່ນິດໜຶ່ງກໍບໍ່ຟັງ. ແຕ່ຜູ້ໜຶ່ງເຂົາຕັ້ງໃຈວ່າເພື່ອ ໂອ້ຍ ຢາກໃຫ້ພວກເຈົ້າໄດ້ຍິນໄດ້ຟັງນຳເດ້ ມັນສະຫງົບ ມັນຮູ້ສຶກວ່າຊີວິດນີ້ ສິ່ງທີ່ມີຄ່ານີ້ເຫັນແລ້ວ ສິ່ງທີ່ດີສູງສຸດ ປະເສີດສູງສຸດ ຄືທຳມະນີ້ເຫັນແລ້ວ ເລີຍຢາກໃຫ້ຜູ້ອື່ນຮູ້ນຳເຫັນນຳ. ກໍເອີ້ນເຂົາມາໜ້ອຍໆ ເຂົາກໍບໍ່ຍອມຟັງເດ້. ບັດແລ່ນກັບບ້ານ ລົດໄປພິກລັອກນິດໜ້ອຍໜຶ່ງ ຕາຍຊ້ຳກໍມີ ບາດເຈັບກໍມີ ໄດ້ເອົາໄປເຂົ້າໂຮງບານກໍມີ. ຄືບໍ່ຈະເພິ່ງເຂົ້າໂຮງບານ ໄປອັນທີ່ຂອງຟ້າວໄປສາກ່ອນ ຄືບໍ່ຟ້າວ ຄືແບບນັ້ນເນາະ. ຈັ່ງຊີ້ແຫຼະ ເຖິງບອກວ່າ ມັນໂດຍລຳດັບ ຄຳວ່າບາລະມີ ບາລະມີມັນແປວ່າກຳລັງໃຈ ແປວ່າກຳລັງໃຈ. ທຸກສິ່ງທຸກຢ່າງມັນກໍອອກຈາກໃຈຢູ່ແລ້ວ ກຳລັງໃຈ ກຳລັງວາຈາ ແລະ ກຳລັງກາຍລວມກັນ ກໍເລີຍມາລວບເອົາແຄ່ວ່າ ຄຳວ່ານີ້ຄືກຳລັງໃຈ. ນັ້ນແຫຼະ ເຮົາໃຫ້ທານເພື່ອຫຍັງ? ເພື່ອເຫັນຄວາມຍຶດໝັ້ນຖືໝັ້ນຂອງເຈົ້າຂອງເດ້ ຂອງກູ. ມີແຕ່ແນວດີໆ ຮຽກວ່າລະ ໃຫ້ທານ ບໍ່ວ່າຊິເປັນອາຫານ ບໍ່ວ່າຊິເປັນຢາຮັກສາໂລກ ແປງສີຟັນ ຢາສີຟັນກໍແມ່ນເບິດນັ້ນແຫຼະ ຮຽກວ່າລະ ແລະ ຫຼາຍໆຢ່າງ ໃນການຮັກສາ ເຄື່ອງລ້າງໄມ້ລ້າງມື ລ້າງເທົ້າລ້າງຕີນ ທຳຄວາມສະອາດ ເຊັດຫູໃສ່ປາກ ກວກປາກນີ້ ຢາຮັກສາ ມີແຕ່ແນວດີໆ. ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ກໍມີແຕ່ແນວດີໆ. ແລ້ວເບິ່ງດູ ມັນຊິມີຄວາມຖືເອົາ ທີ່ຢູ່ອາໄສ ຫຼືການສ້າງສະຖານທຳຕ່າງໆ ຫຼື ນັ້ນລະ ເປັນຈັ່ງຊີ້ນະ. ເອີ້ນປັດໄຈສີ່ເປັນເຄື່ອງອາໄສຂອງຄົນ ປັດໄຈສີ່ອາໄສຂອງສັດໂລກນີ້. ເຮົາທານແລ້ວເຮົາບໍ່ຫວັງສິ່ງໃດຕອບແທນ ບໍ່ມຸ່ງຫວັງ ບໍ່ມີຫວັງຜົນໃນທານ. ທານໄປແລ້ວເຮົາກໍເກີດຄວາມສະຫງົບພາຍໃນໃຈ ເປັນບຸນ ຮຽກວ່າສະຫງົບເຢັນພາຍໃນໃຈເຈົ້າຂອງເອງ. ແລ້ວກໍເກີດກຸສົນລະທຳ ລະອະກຸສົນອອກ ລະອະກຸສົນອອກ ໂດຍບໍ່ຮູ້ໂຕຊ້ຳ ຕົວນັ້ນນະ ລະອອກໄປແລ້ວ. ບາດນີ້ຄວາມຄິດຂອງເຮົາເລີຍມີແຕ່ຄວາມເມດຕາ ມີແຕ່ປາດຖະໜາຫວັງດີ ຢາກໃຫ້ຜູ້ອື່ນມາເຫັນແບບນີ້ເດ້ ມາພໍ້ແບບນີ້ເດ້. ຕັ້ງແຕ່ກີ້ ໂຕເອງກໍຫຼົງຢູ່ໃນຍົດຖາບັນດາສັກ ອຳນາດ ຄວາມລ່ຳຄວາມລວຍ ຄວາມມີໜ້າມີຕາ ຄວາມຄົນຍົກຍ້ອງເຊີດຊູ ແລ່ນພໍວໍພໍວໍ ຫາເງິນ. ຖ້າຄົນຍ້ອງມາແດ່ກໍຍິ້ມຫົວ ເຂົາບໍ່ຖາມຍິ່ງກວ່ານັ້ນກໍຕອບເອົາເອງກໍໄດ້ ບອກເອົາເອງໄປເລີຍກໍໄດ້ ອວດຂຶ້ນມາເລີຍກໍໄດ້. ແຕ່ກີ້ເຈົ້າຂອງເປັນແບບນັ້ນ. ພໍມາປະສົບທຸກເປັນອັນມາກ ຫາທາງອອກບໍ່ໄດ້ ເຂົ້າມາສູ່ທຳ ເລິກເຊິ່ງເຂົ້າມາເດ້ບາດນີ້ ຄືເຫັນຕົວເອງບາດນີ້ ເຫັນຄວາມຫຼົງ ຄວາມງົມງາຍ ຄວາມງີ້ເຫງົ້າ ຄວາມໂງ່ຂອງເຈົ້າຂອງເອງ. ເກີດສຳນຶກໄດ້ ເພາະວ່າເຈົ້າຂອງປະສົບທຸກແລ້ວ ປະສົບບໍ່ໄດ້ດັ່ງໃຈແລ້ວ ນັ້ນແຫຼະ ປະສົບຄວາມບໍ່ໄດ້ດັ່ງໃຈ ໂດຍປະສົບການຕົນເອງ. ພໍໄດ້ມາຟັງທຳ ມັນກໍຕຳເຂົ້າທີ່ຫົວໃຈ ມັນກໍຊິໄຫຼລະລຶກນຶກເຖິງສິ່ງທີ່ຜ່ານມາເດ້. ໂອ້ຍ ຕັ້ງແຕ່ກີ້ເພິ່ນຢູ່ໃສ ກູຄືບໍ່ເຫັນ? ກູແລ່ນທຳບຸນມານີ້ ແຕ່ວ່າໃຊ້ຄຳວ່າທຳບຸນ ຈັກບໍ່ລະ ກູແລ່ນທຳບຸນມານີ້ ໝ່ອງຫັ້ນ 50,000 ໝ່ອງນີ້ 2-3 ໝື່ນ ໝ່ອງນີ້ 100,000 ໝ່ອງຫັ້ນເທົ່ານັ້ນເທົ່ານີ້ ໄລ່ມາເດ້ບາດນີ້. ບາດມາໄດ້ຍິນໄດ້ຟັງເພິ່ນອະທິບາຍແລ້ວ ພວກເຈົ້າບໍ່ໄດ້ທຳບຸນ ພວກເຈົ້າໄປເຮັດເອົາໜ້າ ພວກເຈົ້າໄປເອົາຄຳຍ້ອງ ແລ່ນໄປພຸ້ນພີ້ ເຂົາເຊີນໄປເປັນປະທານ ເຂົາເຊີນໄປເປັນເຈົ້າພາບ ເຂົາເຊີນໄປເປັນຜູ້ບັນຍາຍ ເຂົາເຊີນ ແລ້ວກໍບອກໃຫ້ເປັນປະທານອັນກະຖິນແດ່ເດີ ຜ້າປ່າແດ່ເດີ ນັ້ນນີ້ແດ່ເດີ ໄດ້ໜ້າລະ. ແລ້ວເຂົາເອີ່ຍຊື່ຂຶ້ນ ບາເອີຍ ມັນບໍ່ໄດ້ຫຼຽວເບິ່ງຕີນເດ້ ມັນຊິເງີຍໜ້າຂຶ້ນຈັກໜ່ອຍ ເບີດໆ ພວກນີ້. ຫຼັງຈາກປ ປະສົບທຸກ ເກີດເຫດໃນເຮັດໃຫ້ເງິນທອງສູນເສຍໄປ ຫຼືເກີດອຸບັດຕິເຫດ ລັກສະນະອຸບັດຕິເຫດ ເງິນທອງສູນເສຍໄປ ຫຼືປ່ວຍເຂົ້າໂຮງບານແລ້ວ ໄປຈັ່ງຊີ້ ຄິດໄດ້ເດ້ບັດ. ແຕ່ວ່າຟັງທຳຈຶ່ງຄິດໄດ້ ພວກນີ້ ກໍເລີຍວ່າຄົນສ່ວນມາກນະ ຈະຄິດໄດ້ເມື່ອສາຍໄປແລ້ວ. ເໝືອນສະຕິນັ້ນແຫຼະ ມັນຈະມີກໍເມື່ອໄດ້ພາດໄປແລ້ວ ສະຕິຈະມີຂຶ້ນມາໄດ້ເມື່ອໄດ້ທຳຄວາມຜິດພາດໄປແລ້ວ. ເງິນຊິມີຄ່າຕອນທີ່ມັນໄມ່ມີນັ້ນແຫຼະ ຕອນທີ່ມັນມີມັນບໍ່ໄດ້ຄິດ ມັນໃຊ້ແບບສຸລຸຍສຸລ່າຍໄປ ເອົາໄປເລີຍ ໂປະໄປ ໂປະໄປ. ເງິນຈະມີຄ່າຕອນທີ່ມັນໄມ່ມີ ສະຕິທີ່ມີຄ່າຈະມີຄ່າຕອນທີ່ມັນໄດ້ເສຍໄປແລ້ວ ໄດ້ຜິດພາດໄປແລ້ວ. ຄົນຈະຄິດໄດ້ເມື່ອສາຍໄປແລ້ວ. ຕອນທີ່ເຂົາຊັກຈູງຊັກຊວນ ບໍ່ໄດ້ສົນໃຈເດ້ ຄົນທີ່ຊັກຈູງຊັກຊວນເຂົ້າມາທາງນີ້ ຢ້ານແຕ່ເສຍເວລາໄປທຳມາຫາກິນ. ບາດເກີດອຸບັດຕິເຫດ ຄືບໍ່ເສຍເວລາທຳມາຫາກິນ ບໍ່ຄືແລ່ນເຂົ້າໂຮງບານໂລດເນາະ. ທຳມະນີ້ມັນລວມຢູ່ທີ່ສະຕິນີ້ ອັນໃດຜິດ ອັນໃດຖືກ ອັນໃດຄວນ ອັນໃດບໍ່ຄວນ ເປັນບຸນກຸສົນແໝ ມັນອຸທິດບໍ່ໄປບາດນີ້. ຈັກວ່າລະ ເຈົ້າກຳນາຍເວນ ຫຼືເທບເທວະດາທັງຫຼາຍທີ່ເຂົາອາດຈະລໍສ່ວນບຸນຈັ່ງຊີ້ ມານດາບິດາ ຫຼືປູ່ຍ່າຕາຍາຍທີ່ມີມາແລ້ວ ບໍ່ໄດ້ຮັບຈັກເທື່ອ ບໍ່ໄດ້ຮັບຈັກເທື່ອ ເພາະເຈົ້າຂອງທຳສິ່ງໜຶ່ງເພື່ອແລກອີກສິ່ງໜຶ່ງທີ່ມາກກວ່າ ມີມູນຄ່າມາກກວ່າ. ເວົ້າໃຫ້ເຂົ້າໃຈງ່າຍ ເອົາ 100 ໄປແລກລ້ານ ຈັ່ງຊີ້ແໝ. ຄວາມຢາກ ກິເລດຕັນຫາ ບັງຄວາມຈິງເບິດ ແລ້ວກໍຊິຄົບສະເພາະຄົນທີ່ມີຄວາມເຊື່ອຄວາມເຫັນດຽວກັນພ້ອມ. ຢ່າບາດນີ້ ແລ່ນຫາແຕ່ພວກດຽວກັນນັ້ນແຫຼະ. ຈັ່ງຊັ້ນແຫຼະ ຈັ່ງວ່າມັນເລີຍບໍ່ໄດ້ເຂົ້າເຖິງຄວາມຈິງອັນປະເສີດ ເປັນຄວາມມີຄວາມເຫັນຜິດ ເຫັນຜິດຕົວະ ຄິດວ່າພະຍານາກຊິດົນບັນດານ ຄິດວ່າຜີສາງປູຕາຊິເປົ່າຂະຈັດປັດໄພ ອີ່ຫຍັງອອກນະ ນັ້ນແຫຼະເອີ້ນວ່າເຫັນຜິດ ບໍ່ເຫັນຕາມຄວາມເປັນຈິງ. ໄປທາງໃດກະເນາະ ເຮັດກຳແພງເທົ່ານັ້ນເທົ່ານີ້ ໃຫ້ໄປແລ້ວ ເຂົາຍົກເຂົາຍ້ອງກໍດີໃຈຍິ້ມ ອັນນັ້ນອັນນີ້ໄປເລີຍ. ຢູ່ຫັ້ນຂ້ອຍກໍເຮັດຕົວະ 50,000 ຢູ່ຫັ້ນຂ້ອຍເຮັດເປັນແສນພຸ້ນຕົວະ. ໂອ້ ສາສ່ຳນັ້ນໄປເດ້ ແລ້ວກໍຄິດໄປທາງມານະທິດຖິວ່າເຈົ້າຂອງລ່ຳເຈົ້າຂອງລວຍໄປເລີຍ. ແລ້ວກະເລື່ອງທີ່ວ່າຊິໄປອຸທິດນັ້ນນີ້ໃຫ້ ອຸທິດກໍອຸທິດໄປ ບໍ່ໄດ້ໃສ່ໃຈດອກ. ບາງທີເຂົາກໍພາວ່າ ຫາສັງຄະທານນີ້ ພິກຂຸສັງຄັດສະ ໂອໂນຊະຍາມະ ກໍວ່າໄປນຳເຂົາຊື່ໆເດ້. ຂໍບຸນນີ້ຈົ່ງເຖິງແດ່ ອີ່ຫຍັງກໍວ່າໄປຊື່ໆ ແຕ່ວ່າຈິດໃຈຢູ່ກັບວັດຖຸສິ່ງຂອງອັນຊິເຮັດວ່າເຈົ້າຂອງລວຍນັ້ນແຫຼະ. ດີບໍ່ດີ ໂອ້ຍ ຈັກຍາມໃດຊິແລ້ວ ຟ້າວໄປອັນນັ້ນ ຟ້າວໄປອັນນີ້ ນັ້ນແຫຼະ ນັ້ນແຫຼະ ມັນເລີຍບໍ່ເປັນບຸນ. ທານຢ່າງເປດ ທານຢ່າງຄວາມໂລບ ມັນຊິອຸທິດອີ່ຫຍັງໃຫ້ຜູ້ໃດໄດ້? ເຮັດຈັ່ງໃດມັນຊິເປັນບຸນ ເປັນທຸເລົາເບົາບາງລົງມາໄດ້? ວ່າລະ ກໍເຖິງທີ່ສຸດແລ້ວກໍກິດຈະການເງິນ ກິດຈະການງານ ຊິບຫາຍຕົວະ ມັນບໍ່ເຄີຍໃຊ້ໜີ້ເກົ່າ ຈັກວ່າລະ ບໍ່ເຄີຍໃຊ້ໜີ້ເກົ່າ. ອຸທິດຜົນທານບຸນກຸສົນກຳດີຕ່າງໆ ບໍ່ເຖິງແກ່ໝູ່ພວກເປດຍາດກໍມີ ເທວະດາຍາດກໍມີ. ຄືບໍ່ມາສວດມົນ ບໍ່ມາໄຫວ້ພະ ພາວະນາ ແລ້ວເທວະດາຍາດພວກນີ້ຊິກິນ ຫຼື ສະເຫວີຍສ່ວນນີ້ ສະເຫວີຍສ່ວນສວດມົນ ສະເຫວີຍສ່ວນຊານ ສະເຫວີຍສ່ວນບຸນອັນເກີດຈາກການທຳສະມາທິ. ພວກເປດກໍສະເຫວີຍສ່ວນທີ່ເປັນອາຫານ ຢາຮັກສາໂລກ ທີ່ຢູ່ອາໄສ ພວກເປດ. ບາດນີ້ມັນບໍ່ເຄີຍໄດ້ຈັກເທື່ອ ມັນຈະເອົາອີ່ຫຍັງມາປົກປ້ອງຄຸ້ມຄອງເຈົ້າ? ເຈົ້າບໍ່ປົກປ້ອງຄຸ້ມຄອງຕົວເອງ ມີແຕ່ເອົາຄວາມໂລບຄອບງຳຕົວເອງຢູ່ຫັ້ນ. ສຸດທ້າຍມັນຊິບຫາຍແລ້ວ ຈັ່ງມາຟັງໄດ້ກໍດີຢູ່ ດີຢູ່ສ່ວນໜຶ່ງ ດີຕົງທີ່ວ່າ ດີຢູ່ທີ່ບໍ່ໄປຂ້າກັນ. ຮຽກວ່າລະ ເອົ້າ ຊ່າງມັນ ເປັນນຳກຳ ກຳຂອງກູ ມັນກໍຍອມຮັບຢູ່ ຍັງຍອມແບບຝືນແຫຼະ ທີ່ຈິງມັນບໍ່ຢາກຍອມຮັບປານໃດດອກ ແຕ່ວ່າມັນເຮັດຫຍັງຕໍ່ໄປກວ່ານັ້ນບໍ່ໄດ້. ບາງຄົນກໍເປັນລູກເຈົ້າຂອງນັ້ນແຫຼະເຮັດເຈົ້າຂອງເອງ ບາງຄົນກໍເມຍເຈົ້າຂອງເຮັດເຈົ້າຂອງເອງ ແຕ່ຊິຂ້າເມຍກໍສົງສານລູກແນ່ ກ້ຳກືນຝືນທົນທຳໄປ ພວກນີ້ກໍມີ. ບາງຄົນຜົວ ບາງຄົນກໍເປັນພໍ່ເປັນແມ່ ບາງຄົນກໍເປັນຫຼານ ທີ່ພໍ່ແມ່ມັນຕາຍ ເອົາມາລ້ຽງ ກ້ຳກືນຝືນໄປ ຈັ່ງຊີ້ນາ ແລະ ຫຼາຍແບບຫຼາຍຢ່າງດອກ. ນີ້ແຫຼະຄືທຳມະ ທຳມະກໍຄືຊີວິດຈິງຂອງທຸກຄົນນັ້ນແຫຼະ ທີ່ປະສົບພົບມາແບບນີ້ເອງ. ຖ້າເຮົາມາໄດ້ຍິນໄດ້ຟັງແລ້ວ ເຮົາຊິຈັກແຍກແຍະໃນການກະທຳຄຳພູດ ແຍກແຍະອອກ ການໃຊ້ຊີວິດຈຶ່ງໄມ່ຄ່ອຍຜິດພາດ ຊິບໍ່ຜິດພາດນະ. ແລ້ວກໍໃຫ້ທານຫຍັງກໍຊ່າງ ບໍ່ຫວັງຜົນໃນທານ ບໍ່ມີຈິດຜູກພັນໃນຜົນຂອງທານ ບໍ່ສັ່ງສົມ ບໍ່ຢາກໄດ້ດີມີເປັນໃດໆທັງສິ້ນ. ການອຸທິດບຸນ ຜົນຂອງທານບຸນກຸສົນກໍດີ ໄປເຖິງແກ່ໝູ່ເປດຍາດມັ້ງ ຫຼືເປດບໍ່ຍາດມັ້ງ ເຈົ້າກຳນາຍເວນມັ້ງ ສຳພະເວສີມັ້ງ ທີ່ບໍ່ໃຊ່ຍາດມັ້ງ ຫຼືມານດາບິດາ ອາດຈະເປັນພູມເທວະດາ ໂລກະເທວະດາ ຫຼືອາກາດເທວະດາ ໄດ້ຮັບສ່ວນບຸນນີ້ຂຶ້ນໄປແລ້ວກໍເລື່ອນພົບເລື່ອນພູມສູງຂຶ້ນ ສູງຂຶ້ນກໍໄດ້. ແຕ່ວ່ານີ້ບໍ່ມີ ສຳລັບຄົນທີ່ບໍ່ມາຟັງແນວນີ້ ແລ່ນຫາແຕ່ຄວາມລ່ຳຄວາມລວຍ. ເຂົາມີພຸດທາພິເສກຢູ່ໃສ ແລ່ນໄປ ຊິໄປບູຊາເອົາໝາກຄູນ ເອົາຝ້າຍຜູກແຂນ ເອົາອ່ອງປ່ອງແອ່ງແປ້ງ ຈັກແມ່ນແມ່ງຫຍັງແດ່ດອກ ທີ່ເຂົາຕົວະນະ ເຂົາຫົ່ມຜ້າເຫຼືອງມາຂາຍຂອງ ຈັ່ງຊັ້ນແຫຼະ ຫາວຫາເງິນຈັ່ງຊີ້ນະ. ນັ້ນແຫຼະ ເຂົາຫາເງິນນະ ຈັ່ງຊັ້ນ ແລ່ນໄປບູຊາເອົາ ເຕັມເຮືອນເຕັມຊານຢູ່ເດ້ ບໍ່ຄິດພໍ້ບໍ່ ເຕັມຫ້ອງ ຝຸ່ນຈັບຮົກອືຄືຢູ່ນຳເຮືອນເຈົ້າຂອງ ຫຼືຊິໄປຖືກເຂົາຕົວະ ໄປເອົາລຸ້ນ ຫຼຽນລຸ້ນນັ້ນລຸ້ນນີ້ ສາລະພັດທຸກແບບນັ້ນແຫຼະ ແລ່ນໄປແຍ່ງກັນພະທາດກະດູກ ມັນຊິເອົາມາຫຍັງຫຼາຍກະດອກແທ້ ເປັນຈັ່ງຊັ້ນ. ມັນບໍ່ແມ່ນຂອງຫຼິ້ນໆ ພໍວ່າກູຊິເອົາຢູ່ໃສກະໄດ້ເດ້ ມັນບໍ່ແມ່ນແນວນັ້ນເດ້. ຄົນພວກນັ້ນຕ້ອງເປັນຄົນທີ່ປະຕິບັດ ມີບຸນບາລະມີສູງພໍແຮງເດ້ ມັນຈັ່ງຊິສາມາດຄອບຄອງໄດ້. ນັ້ນແຫຼະ ບາງພວກກໍເອົາມາຕົວະນັ້ນແຫຼະ ຊິມີຫ່າມັນຫຍັງ ອັນນີ້ເອີ້ນວ່າມິດສາທິດຖິ ມີຄວາມເຫັນຜິດ ເປັນໄປຕາມຄວາມເຊື່ອໃນການຊັກຈູງໜູນຂອງໝູ່ຄົນພານທັງຫຼາຍ ກໍເລີຍໄຫຼໄປຕາມພານ. ພວກທີ່ມີຄວາມເຊື່ອຄວາມເຫັນດຽວກັນ ເພິ່ນເອີ້ນວ່າທາດເສຍຍ່ອມໄຫຼລົງສູ່ທີ່ເສຍໃນທາດດຽວກັນ. ຈັ່ງຊັ້ນແຫຼະ ບາດນີ້ຜູ້ມີທາດດີ ມີຄວາມເຫັນຕາມຄວາມເປັນຈິງ ຊັກຈູງຊັກຊວນ ບໍ່ຟັງເດ້ ບໍ່ຟັງນະ. ເພາະຖ້າໄປຈັ່ງຊັ້ນ ຖ້າໄປ ມັນມີແຕ່ຄົນຍ້ອງ ນັກບວດຜູ້ໂກຫົກນັ້ນກໍຍ້ອງເອົາເດ້ ຍ້ອງເອົາ ຖະແຫຼງເອົາ ຮູ້ຈັກບໍ່ລະ? ລຽກແຂ້ງລຽກຂາ ປະຈົບປະແຈງ ຍ້ອງເຂົາຄວາມນັ້ນຄວາມນີ້ ວ່າຄຸນໂຍມ ວ່າເດ້ ລາສີສະຫງ່າ ເອົານີ້ໄປນີ້ ຢູ່ແລ້ວດີ ນີ້ເຮັງໆລວຍໆ ແບບນີ້ແບບນີ້ເດີ ໂງ່ເຮັງເຈົ້າ ຈັ່ງຊັ້ນຈັ່ງຊີ້ ກໍວ່າເດ້ເນາະ. ໂອ້ຍ ຍິ້ມຫົວໄປເດ້ບາດນີ້ ເຂົາໄປທັກຖືກ ບາດນີ້ເຂົາເດົາໄປຫຼາຍໆຢ່າງ ໄປຖືກອັນດຽວນັ້ນ ແລ້ວກໍເວົ້າໃຫ້ເຂົາຟັງ ຈັ່ງຊີ້ແໝ ເຍອະແຍະ ນະ. ອັນພວກເຂົາເຈົ້າເອົາຂອງຈິງນຳມາເວົ້າ ຄຽດເດ້ ເຮີ້ຍ ເວົ້າບໍ່ມ່ວນວ່າຊັ້ນ ຈັ່ງຊັ້ນແຫຼະ. ຈັ່ງວ່າຄົນເຮົາບັດນີ້ ຕາຍໄປໂດຍບໍ່ໄດ້ຮູ້ຈັກທຳ ຈັກສິນ ຈັກທານອີ່ຫຍັງເລີຍ ເຍອະແຍະເດ້ ບໍ່ໄດ້ຮູ້ຈັກທານ. ແມ່ນເຈົ້າຈະເຄີຍເຂົ້າໄປຈັງຫັນຈັງເພນໝ່ອງໃດກໍຊ່າງ ແຕ່ເຈົ້າມີແຕ່ຂໍກັບຂໍ ມີແຕ່ແລກກັບແລກ ບໍ່ຮູ້ຈັກທານເດ້ນັ້ນນະ. ບໍ່ຈັກສິນ ບໍ່ຈັກທຳຈັກເມັດເລີຍເດ້ນັ້ນນະ ໄປກະຊ່າງ ດີໆໄປກອບໂກຍເອົາຊະມາກກວ່າ ຫັ້ນລະ ນັ້ນແຫຼະ ເລີຍບໍ່ໄດ້ຮູ້ຈັກຫຍັງ ເລີຍບໍ່ຮູ້ຈັກທຳ ເລີຍບໍ່ຮູ້ຈັກຄວາມຈິງຂອງຊີວິດ. ພວກນີ້ເກີດມາໃນທີ່ແຈ້ງຈິງ ພວກໂຊຕິ ໂຊຕິ ແຕ່ວ່າບັດສຸດທ້າຍແລ້ວ ມັນໄປໃນທີ່ຕ່ຳ ເກີດໃນທີ່ແຈ້ງ ແຕ່ກັບໄປສູ່ທີ່ມືດ. ຈາກບັດນີ້ ນັ້ນແຫຼະ ໂຊຕິແປວ່າໂຊດຊ່ວງຊັດຊະວານ ແຈ້ງ ມັນໄປສູ່ປະລາຍະໂນ ອັນເປັນຂອງຕ່ຳຕິບາດນີ້. ນັ້ນແຫຼະ ເປັນຈັ່ງຊັ້ນ ເກີດມາໃນທີ່ແຈ້ງ ແຕ່ວ່າກັບໄປໃນທີ່ມືດ. ຄົນເກີດມາໃນລະຫວ່າງທ່າມກາງພຸດທະສາສະໜາຈະເລີນຮຸ່ງເຮືອງ ໂດຍ ພິກສຸນັກບວດອະລິຍະສົງຍັງມີຢູ່ນີ້ ເພິ່ນເລີຍເອີ້ນເກີດໃນທີ່ແຈ້ງ. ປະເທດນີ້ເປັນທີ່ແຈ້ງຢູ່ ແຕ່ວ່າຕົວເອງຂອງຄົນບຸກຄົນຜູ້ນັ້ນ ປະເທດນີ້ທີ່ມີອະລິຍະບຸກຄົນ ເອີ້ນວ່າເປັນປະເທດທີ່ແຈ້ງ ຈັກບໍ່? ສະຖານທີ່ທີ່ແຈ້ງ ປະຕິຮູປະເທສະວາໂສຈະ ຢູ່ໃນປະເທດອັນສົມຄວນແລ້ວ ເປັນປະເທດໃນເຂດນັ້ນມີອະລິຍະສົງສາວົກ ເອົາທຳມາອອກສະແດງຈິງໆແລ້ວ ແຕ່ວ່າເຈົ້າຂອງໃຊ້ຊີວິດດຳມືດເອງ ເຫັນບໍ່ນີ້? ຊັ້ນແຫຼະ ເລີຍເກີດໄປໃນທີ່ມືດ. ແຕ່ວ່າເສຍດາຍຊາດມະນຸດ ວ່າພຸດທະສາສະໜາຍັງມີຢູ່ ຫົນທາງແຫ່ງຂອງຄົນທີ່ຮູ້ຈິງ ຫົນທາງຂອງຜູ້ຮູ້ຄວາມຈິງຂອງຊີວິດ ພຸດທະສາສະນະທຳ ຫົນທາງຂອງຜູ້ຮູ້ຄວາມຈິງຂອງຊີວິດ ສັບພະສັດທັງຫຼາຍທີ່ວຽນວ່າຍຕາຍເກີດ ເພາະການຄິດ ການນຶກ ການພູດ ແລະ ການກະທຳຢ່າງນີ້ ເຮັດໃຫ້ສັດທັງຫຼາຍໄປເກີດໃນນະລົກບ້າງ ໄປເກີດເປດບ້າງ ເດຍລະສານບ້າງ ເປັນເທວະດາບ້າງ ເປັນຄົນບ້າງ. ຫົນທາງນີ້ ການກະຄິດເຊັ່ນນີ້ ກະທຳເຊັ່ນນີ້ ໄປເກີດໃນສູ່ທີ່ສູງ ສັດທັງຫຼາຍເກີດເພາະຢ່າງນີ້ ສັດທັງຫຼາຍໄມ່ເກີດເພາະຢ່າງນີ້ ມັນກໍມີ ນັ້ນແຫຼະ. ຖ້າມາຟັງແລ້ວ ເຮົາກໍຊິໄດ້ແນວທາງທີ່ນຳຕົວເອງພົ້ນອອກຈາກການວຽນວ່າຍຕາຍເກີດ ພົ້ນອອກ. ບາງຄົນບໍ່ຈັກຫຍັງເລີຍ ຕາຍໄປແລ້ວຕັ້ງຫຼາຍລຸ້ນແລ້ວນີ້ ເຫັນບໍ່ລະ? ຄືພວກເຂົາສະແຫວງຫາຂອງດີ ເຫຼັກແຫຼບເຫຼັກໄຫຼ ປ້ອງກັນນັ້ນປ້ອງກັນນີ້ ຕາຍມາຫຼາຍລຸ້ນລະ ຈົນເທົ່າດຽວນີ້. ແຕ່ກີ້ແຮ່ງຊິຫຼາຍຕົວະ ກໍຄືຕາຍມາພໍແຮງແລ້ວ. ຍິ່ງພວກໂກຫົກຫຼອກລວງ ພິກສຸນັກບວດ ເອົາຜ້າເຫຼືອງມາທຳການຄ້າຂາຍ ທຳມາຫາກິນໃນລັກສະນະຫຼອກລວງຜູ້ອື່ນໃຫ້ເຊື່ອສິ່ງເຫຼົ່ານີ້ ນັ້ນແຫຼະ. ບໍ່ອ່ານ ບໍ່ຝຶກ ບໍ່ຫັດ ບໍ່ມີພະວິໄນ ກໍເລີຍບໍ່ເອົາຄວາມຈິງນຳອອກມາສັ່ງສອນສະແດງໃຫ້ກັບພວກເຂົາເຈົ້າບໍ່ຮູ້. ຖ້າເຂົາເຈົ້າຮູ້ ເຂົາເຈົ້າກໍບວດເບິດແລ້ວລະ ເພາະວ່າເຂົາເຈົ້າບໍ່ຮູ້ ເຂົາຈຶ່ງສະແຫວງຫາທາງຄວາມຮູ້ ສະແຫວງຫາທາງຄວາມພົ້ນທຸກ. ຄົນເຮົາມັນປາດຖະໜາສຸກດ້ວຍກັນທຸກຄົນ ແຕ່ວ່າມັນເປັນຄວາມສຸກທີ່ບໍ່ມີຈິງ ເປັນຄວາມສຸກຈອມປອມ ເປັນຄວາມສຸກອັນທີ່ປະກອບໄປດ້ວຍຮູບ ລົດ ກິ່ນ ສຽງ. ຖ້າເຮົາບອກວ່າຄວາມສຸກອັນແທ້ຈິງຄືຕ້ອງເປັນຄວາມສະຫງົບ ຈັ່ງຊີ້ ບາດນີ້ພິກສຸນັກບວດບໍ່ນຳຄວາມຈິງອອກໄປສະແດງ ເຂົາກໍເລີຍເສື່ອມຈາກຫົນທາງອັນປະເສີດ ເສື່ອມຈາກຄຳວ່າເປັນມະນຸດໄປເລີຍ. ນັ້ນແຫຼະ ຮັກສາຄວາມເປັນມະນຸດໃຫ້ເປັນເທວະດາ ໃຫ້ເປັນພົມຈົນເຖິງພະນິບພານໄດ້ ຖ້າພິກສຸນັກບວດເປັນຜູ້ຝຶກຫັດປະຕິບັດຕົນເອງດີແລ້ວ ແມ່ນບໍ່ປະຕິບັດຕົນເອງດີສ່ຳໜຶ່ງ ກໍເວລາສະແດງທຳຈັ່ງຊີ້ ກໍເອົາຈາກພະໄຕປິດົກຕຳລາມາອ່ານໃຫ້ຟັງກໍໄດ້. ຜູ້ເຂົາມີປັນຍາເຂົາຈະໄປຝຶກຫັດປະຕິບັດດອກນະ. ແຕ່ນີ້ຟັງຈາກ ອັນນີ້ຄຳວ່າຄູບາອາຈານ ຍາພໍ່ນັ້ນຍາພໍ່ນີ້ ພະທ່ານ ພະທ່ານນີ້ ຍາຄູ ຍາຂີ້ ໄປທີ່ບໍ່ດີນັ້ນນະ ຈັກວ່າລະ ຕົວະເຂົາໄປທົ່ວທີບທົ່ວແດນ. ຄົນເກີດມານີ້ທຸກຢູ່ແລ້ວເດ້ ຄວາມເກີດເປັນທຸກຢູ່ແລ້ວ ເລີຍທຸກຊ້ຳຕື່ມໄປໃນພາຍພົບໜ້າໄປອີກພຸ້ນ ໄປສຳປະລາຍະພົບທັງຫຼາຍ ມີແຕ່ຈົມກັບຈົມກັບຈົມກັບຈົມເລື້ອຍໆໆໆ ບໍ່ຈັກຍາມໃດຊິຜຸດໂພ້ເດ້ ກໍລົງນະລົກໄປແລ້ວ ໂອ້ຍ ຍາມໃດມັນຊິຜຸດຊິໂພ້. ຫວັງຈຳພວກເປັນອະສົງໄຂ ແລະ ຕໍ່ອະສົງໄຂ ເປັນເດຍລະສານກໍເປັນອະສົງໄຂ ຕໍ່ອະສົງໄຂກໍເຍອະແຍະເດ້ ເປດເໝືອນກັນ ມັນກໍຈົມກັບຈົມ ນັ້ນແຫຼະ. ເຖິງວ່າໃຫ້ທຸກຄົນເຂົ້າໃຈຄຳວ່າທຳມະນີ້ ແປວ່າຫົນທາງການໃຊ້ຊີວິດ ບໍ່ວ່າການຄິດ ໄມ່ວ່າການພູດ ໄມ່ວ່າການກະທຳທັງຫຼາຍທັງປວງນີ້ແຫຼະ. ເອີ້ນວ່າທຳມະ ແປວ່າຄວາມຈິງຂອງທຸກຊີວິດສັບພະສັດ. ຖ້າຜູ້ໃດຟັງຄວາມຈິງເຂົ້າໃຈແລ້ວ ມັນກໍນຳໄປປະຕິບັດໂຕເອົາໃໝ່. ທີ່ເຄີຍທານແລກຂອງ ກໍທານບໍ່ແລກຂອງ ບໍ່ໄດ້ເອົາຮ້ອຍແລກລ້ານ ຄືບໍ່ແລກຫຍັງເລີຍເນຍ. ທີ່ໄດ້ຍິນໄດ້ຟັງແລ້ວ ການທຳຮ້າຍທຳລາຍບຸກຄົນຜູ້ອື່ນ ກໍຄືການທຳຮ້າຍທຳລາຍຕົວເອງ. ບາດນີ້ມັນກໍເຂົ້າໃຈ รักใดที่จะเสมอด้วยรักตนไม่มี ถ้ารักตัวเองเช่นไรก็ควรกระทำกับบุคคลผู้อื่นเช่นนั้น ມັນກໍເຂົ້າໃຈເລື່ອງສິນມາເລື້ອຍໆ ແຕ່ບາດນີ້ ມັນກໍບໍ່ຢາກທຳຮ້າຍ ໄມ່ຢາກເອົາປຽບ ບໍ່ອິດສາ ບໍ່ລິດສະຍາ ມີແຕ່ການເພິ່ງພາອາໄສ ຊ່ວຍເຫຼືອ ແບ່ງປັນ ຍິນດີ ໃນບຸກຄົນທີ່ກະທຳໄດ້ດີ ມັນຈຶ່ງຊິວາງຈິດລົງໄປສູ່ອຸເບກຂາໄດ້ຕົວະ. ແລ້ວ ຖ້າໄດ້ຟັງແລ້ວຊິຮູ້ຫົນທາງເດ້ບັດ ມັນຊິຖາມຕົວເອງມັນ ຫຼືວ່າຖາມ ແຕ່ວ່າສິ່ງທີ່ໄມ່ເຄີຍໄດ້ຍິນໄດ້ຟັງ ກໍໄດ້ຍິນໄດ້ຟັງ, ສິ່ງທີ່ເຄີຍຄິດໄມ່ໄດ້ ໄມ່ອອກ ກໍຊິໄດ້ໄດ້ ກໍຊິໄດ້ອອກ ກໍຊິໄດ້ຮູ້ຕົວະບັດ. ຕັ້ງແຕ່ເກີດມານີ້ເຄີຍມີປະໂຫຍດຕໍ່ຄົນບໍ່? ເຄີຍທຳປະໂຫຍດຕໍ່ສັດໂລກບໍ່? ມີແຕ່ຫາຢູ່ຫາກິນໃສ່ເຈົ້າຂອງເອງຈົນຕາຍໄປ, ລຸ້ນປູ່ຍ່າຕາຍາຍ ລຸ້ນພໍ່ລຸ້ນແມ່ໄຫຼລົງມາ ຕົວເອງກໍຊິຕາຍໄປອີກ. ມີແຕ່ຫາເອົາແຕ່ເຈົ້າຂອງ ເພາະລັກກໍລັກນີ້ ອິດສາລິດສະຍາເຂົາ ພໍທຳລາຍ ກັ່ນແກ້ງອັນໃດອັນໜຶ່ງໃຫ້ເຂົາຊິບຫາຍກໍເຮັດໄປ ເນີ້ຍ ແລະ ຖາມຕົວເອງ ໃຜກໍດີ ເຄີຍເຮັດອີ່ຫຍັງເພື່ອໂລກນີ້ບໍ່? ເຄີຍເຮັດອີ່ຫຍັງເພື່ອສັດບໍ່? ເຄີຍເຮັດຫຍັງເພື່ອຄົນບໍ່? ນັ້ນແຫຼະ ຈັ່ງວ່າຖ້າໄດ້ຍິນໄດ້ຟັງທຳອັນນີ້ແລ້ວ ຈັ່ງຊີ້ ກໍຊິເອົາໄປປັບປຸງຕົວເອງໄດ້ວ່າ ຄົນມັນຄິດໄດ້ ກູຢາກໄດ້ຕົ້ນໄມ້ຕົ້ນໃດກໍຊ່າງ ທີ່ວ່າບໍ່ມີເຈົ້າຂອງ ກູກໍຕັດເອົາເລີຍ. ສັດຕ່າງໆ ທີ່ນັ້ນ ທີ່ວ່າບໍ່ມີເຈົ້າຂອງ ກໍຍິງເອົາເລີຍ ຂ້າເອົາເລີຍ ທຸບເອົາເລີຍ. ບາງໂຕບາງຢ່າງກໍທຸບຕີມັນຕາຍຫຼິ້ນຊື່ໆນີ້ກໍມີບາດນີ້. ຂີ້ຂຶ້ນຄາກ ຂີ້ກົກ ຂີ້ເຫຼັນ ຂີ້ກ້ຽມ ຫຼືສັດທີ່ເຂົ້າໃຈວ່າເປັນສັດພິດສັດຮ້າຍ ຂີ້ເຂັບແມງງອດ ເຫັນບໍ່ໄດ້ ງູນີ້ເຫັນບໍ່ໄດ້ ຂ້າຕາຍຖິ້ມຊື່ໆນີ້ ເນີ້ຍ. ແລ້ວເພາະບໍ່ເຄີຍໄດ້ຍິນໄດ້ຟັງທຳວ່າ ການທຳລາຍຜູ້ອື່ນ ບຽດບຽນຜູ້ອື່ນນັ້ນແຫຼະ ຄືການທຳລາຍຕົວເອງໃຫ້ເສື່ອມຈາກກຸສົນລະທຳ. ຖ້າໄດ້ຍິນໄດ້ຟັງແລ້ວກໍໄປທຽບໄປປຽບເອົາຕົວະ. ເຮົານີ້ເຄີຍໃຫ້ທານໂດຍບໍ່ຫວັງສິ່ງໃດຕອບແທນບໍ່ນໍ? ເຮົາເຄີຍຊ່ວຍເຫຼືອບຸກຄົນຜູ້ອື່ນໂດຍໄມ່ຫວັງສິ່ງຕອບແທນບໍ່ນໍ? ນີ້ ມັນກໍເຮັດ ນຶກເຂົ້າມາຕາມຄວາມເປັນຈິງຂອງຕົວເອງ. ທານກໍຂໍນັ້ນຂໍນີ້ເນາະ ໂອ້ຍ ເນີ້ຍ ຊ່ອຍເຫຼືອຄົນກໍເພື່ອວ່າໃຫ້ຄົນມາຊ່ອຍເຫຼືອຕົວເອງຄືນເນາະ. ທວງບຸນຄຸນເຂົານີ້ເດ້ບາດນີ້ ຖ້າເຂົາອັນນັ້ນອັນນີ້ບໍ່ຖືກໃຈເນາະ. ຈັ່ງຊັ້ນລະ ວ່າຖາມຕົວເອງ ສະຫຼະຄືນໃຫ້ມັນເບິດ ຖ້າເຂົ້າໃຈດີແລ້ວນັ້ນນະ. ນັ້ນແຫຼະ ສິ່ງສຳຄັນສູງສຸດ ຖ້າເຮົາເຂົ້າໃຈຄຳວ່າສຳມາທິດຖິ ການເຫັນຕາມຄວາມເປັນຈິງຂອງຊີວິດນີ້ແຫຼະ ຄຳວ່າສຳມາທິດຖິກໍເລີຍ ເມື່ອເຫັນຕາມຄວາມຈິງຂອງຊີວິດແລ້ວ ເຮົາກໍຕ້ອງຊົງອາລົມອັນເປັນກຸສົນ ຫຼື ຮັກສາກຸສົນເອົາໄວ້ນະ. ພຸດທະເຈົ້າທຸກພະອົງສອນອັນດຽວກັນ ໄວ້ເປັນຫົວຂໍ້ໃຫຍ່ໄວ້ ສັບພະປາປັດສະ ອະກະລະນັງ ກຸສະລາສຸ ອຸປະສຳປະທາ ສະຈິດຕະປະລິດຕະນັງ ເອຕັງ ພຸດທານັງ ສາສະນັງ ອັນດຽວເລີຍ ເໝືອນກັນທຸກພະອົງ. ຈົ່ງທຳຈິດໃຫ້ເຂົ້າລອບປອດຈາກອະກຸສົນທັງປວງ ໃຫ້ຄິດແຕ່ສິ່ງທີ່ມັນເປັນກຸສົນ ພູດກໍເປັນກຸສົນ. ກຸສົນແປວ່າ ໄມ່ທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ທັງຄົນ ແລະ ສັດ ນີ້ເອີ້ນວ່າກຸສົນ. ແລະ ສິ່ງທັງຫຼາຍເຫຼົ່ານັ້ນຈະກັບມາຮັກສາເຮົາເອງ ໂດຍທີ່ເຮົາບໍ່ໄດ້ໄປຮັກສາມັນດອກ ເພາະເຮົາຮັກສາຜູ້ອື່ນນະ ມັນເລີຍເກີດກາຍເປັນຮັກສາຜູ້ເອງ ຮັກຜູ້ອື່ນສະເໝີຕົນ ຮັກຕົນສະເໝີດ້ວຍຜູ້ອື່ນ ໄມ່ໄດ້ຄິດທຳຮ້າຍບຽດບຽນຜູ້ໃດເລີຍ ນີ້ຮຽກວ່າກຸສົນ. ຖ້າຄົນຄິດເຊັ່ນນີ້ໄດ້ ຕ່າງໆ ບຸນກຸສົນນັ້ນກໍນຳພາເຂົ້າສູ່ ໄດ້ໄປພົບພໍ້ຄູບາອາຈານທີ່ເປັນຂອງອະລິຍະໄດ້ບາດນີ້ນະ. ພະອະລິຍະເຈົ້າທັງຫຼາຍເຫຼົ່ານັ້ນຍ່ອມສະແດງຫົນທາງໃຫ້ເກີດຄວາມພົ້ນທຸກໄປໄດ້. ແລ້ວທານມາມາກແລ້ວ ກໍບໍ່ຫວັງຜົນແຫ່ງທານ ບໍ່ມີຈິດບໍ່ຄັນໄດ້ຜົນແຫ່ງທານ. ສິນກໍເຂົ້າໃຈດີແລ້ວວ່າບໍ່ຄິດທຳລາຍບຽດບຽນຜູ້ໃດຜູ້ໜຶ່ງ. ເມດຕາກະລຸນາຮູ້ຈັກແລ້ວ ເລິກເຊິ່ງໃນໃຈຕົວເອງຢູ່ແລ້ວ ແລ້ວກໍຊິຫາວິທີເຮັດຈັ່ງໃດຊິເຂົ້າສູ່ຈິດຊົງອຸເບກຂາໄດ້ນະ. ເພິ່ນກໍຊິແນະນຳວິທີຝຶກຫັດປະຕິບັດຕົນເອງ ໃຫ້ປາສຈາກຄວາມຄິດອັນເປັນອະກຸສົນເຂົ້າແຊກເຂົ້າຊ້ອນ. ມັນກໍຊິສອນທັງເບິດທັງມວນນັ້ນແຫຼະ ຖ້າຊິເວົ້າເອົາ ຖ້າເລີ່ມຕົ້ນຈາກນີ້ໄປ ເຮົາຄິດສິ່ງທີ່ມັນເປັນບຸນເປັນກຸສົນຢ່າງດຽວ ຈົນເທົ່າຕາຍ ແມ້ປາດຖະໜາພະນິບພານກໍໄດ້ເລີຍ. ມັນມີແຕ່ຄິດດີຢ່າງດຽວເດ້ນີ້ ຄິດໃຫ້ທານ ຊ່ວຍເຫຼືອບຸກຄົນຜູ້ອື່ນ ມີແຕ່ຄວາມ ໃນຄວາມຮູ້ສຶກປາດຖະໜາຫວັງດີກັບຄົນຜູ້ອື່ນ ເໝືອນກັບດຸ່ງດັ່ງວ່າບຸກຄົນຜູ້ນັ້ນເປັນແຂນຂາອະໄວຍະວະຂອງຕົນ ກະລຸນາຊ່ວຍເຫຼືອເຕັມທີ່ເທົ່າທີ່ມີ. ມຸທິຕາໄມ່ເຄີຍອິດສາລິດສະຍາບຸກຄົນຜູ້ໃດເລີຍ. ຈິດວ່າງເປັນກາງ ຈິດນີ້ວ່າງເປັນກາງໄວ້. ອັນນີ້ຄວນ ອັນນີ້ບໍ່ຄວນເດ້ບາດນີ້ ແຕ່ວ່າວາງຈິດເປັນກາງ. ອັນນີ້ຄົນພານເຮົາກໍບໍ່ຊ່ອຍ ເຮົາຮູ້ຈັກຢູ່ ເພາະເຂົາຊິເອົາກຳລັງຈາກການຊ່ວຍເຫຼືອຂອງເຮົາໄປທຳລາຍຜູ້ອື່ນຕໍ່ ນີ້ກໍຮູ້ໄປ. ອັນນີ້ຄົນດີແຕ່ທຸກຍາກລຳບາກຊ່ອຍເຫຼືອ ຄົນຜູ້ນີ້ຊິຊ່ອຍເຫຼືອຄົນຕໍ່ໄປ ມັນກໍຮູ້ແຍກແຍະແບບນີ້ນະ. ບາດນີ້ເຮົາກໍຊິມີເຄື່ອງຢູ່ ຄູບາອາຈານທັງຫຼາຍເຫຼົ່ານັ້ນມັນກໍຊິສອນໃຫ້ເຮົາຊົງຊານຈະເລີນຊານ. ນີ້ເປັນການຮັກສາກຸສົນອັນສູງສຸດບາດນີ້. ສຸດທ້າຍ ແຕ່ລະຄົນນັ້ນນະ ແມ່ນບາງຄັ້ງບາດນີ້ ໃຫ້ກຳລັງໃຈແນວທາງ ແມ່ນບາງຄັ້ງ ຄົນທີ່ຊິເຖິງພະນິບພານໄດ້ ຕ້ອງປາສຈາກຄວາມເຊື່ອຖືສິ່ງສັກສິດໄມ່ດົນບັນດານ, ເຊື່ອກຳ, ເຊື່ອຜົນຂອງກຳ ຂອງການກະທຳຂອງຕົນເອງ. ບໍ່ມີສິ່ງໃດສິ່ງໜຶ່ງດົນບັນດານສຸກແລະທຸກໃຫ້ໃຜໄດ້. ບໍ່ມີຜູ້ໃດຈະສາບແຊ່ງໃຫ້ເຮົາຊິບຫາຍຕົກນະລົກໄດ້ ຫຼື ໄມ່ມີໃຄອວຍພອນໃຫ້ເຮົາໄປສູ່ທີ່ສູງ ສະຫວັນ ພົມມະໂລກ ນິບພານໄດ້ ບໍ່ມີ. ເຮົາເຊື່ອທຳຄືຄວາມຈິງຂອງຊີວິດເລີຍ. ທຳຄືກຳ ຄືການກະທຳຕ່າງໆ ເຫັນຕາມຄວາມເປັນຈິງເຊັ່ນນີ້ໄດ້. ລະຄວາມເຊື່ອຖືຢ່າງອື່ນອອກໃຫ້ເບິດ ເອົາຕາມຄວາມຈິງເລີຍບາດນີ້. ເຊື່ອກຳ ເຊື່ອຜົນຂອງກຳ. ແມ່ນວ່າບາງຄັ້ງ ສິນໃນການຂໍ້ຂ້າສັດ ລັກ ຫຼື ປະພຶດຜິດໃນການບາງຢ່າງກະຊ່າງ ມີການກິນເຫຼົ້າເມົາຢາມັນກະຊ່າງ ແຕ່ວ່າຄວາມຄິດຂອງມັນຍັງເຊື່ອກຳເຊື່ອຜົນຂອງກຳຢູ່ ຄືມັນຍອມຮັບຢູ່. ທີນີ້ເຮັດຈັ່ງໃດ ກຸສົນບາລະມີທັງຫຼາຍຊິໄຫຼລວມໄດ້? ລົມຫາຍໃຈ ຍອດມັນຊິມາທີ່ລົມຫາຍໃຈເອງ. ບາງຄົນກໍວິຕົກ ເພາະວ່າອາຊີບການງານບາງຢ່າງກໍປະປົນໄປດ້ວຍກຳ ການໃຫ້ຜົນຂອງກຳຊຶ່ງກັນແລະກັນກັບໝູ່ສັດກໍມີຢູ່. ແມ່ນຊາວໄຮ່ຊາວນາບໍ່ໄດ້ຕັ້ງໃຈວ່າຊິໄປຂ້າສັດ ແຕ່ວ່າເວລາໄຖນາໄປກໍໄຖໄສ້ເດືອນໄປນຳ ຖືກກົບຖືກຂຽດຕາຍໄປນຳກໍມີ. ເຈດຕະນາມັນບໍ່ມີ ແຕ່ວ່າກໍເປັນເລື່ອງຂອງກຳ. ແຕ່ບາງຄົນບໍ່ມີຢູ່ບໍ່ມີກິນກໍຈຳເປັນ ການຫາກິນ ໄປຫາຈັບກົບຈັບຂຽດ ໄປຫາໃສ່ເບັດໃສ່ປາ ຈັບປູຈັບປາ ມາພໍໄດ້ກິນ ຍັງອັດຕະພາບໃຫ້ເປັນໄປຊື່ໆ ບໍ່ໄດ້ຫວັງວ່າຈະເອົາໄປຄ້າຂາຍລ່ຳລວຍອັນໃດ. ນີ້ກໍເປັນເລື່ອງຂອງກຳ. ທີນີ້ເລື່ອງຂອງທຳ ເລື່ອງຂອງການຢາກຝຶກຫັດປະຕິບັດຕົວເອງ ໃນຂະນະນັ້ນຢ່າໄປຄິດເຖິງອະດີດ ໝາຍເຖິງມື້ເຊົ້ານີ້ ປົ່ນປາ ແກງປາ ຫຼື ຈີ່ປູ ຫຼື ອັນໃດອັນໜຶ່ງທີ່ກ່ຽວກັບສັດເອົາມາກິນ ບໍ່ຕ້ອງຄິດເຖິງມັນ. ເປັນຜູ້ມີສະຕິ ນຶກເຂົ້າມາ ດູລົມຫາຍໃຈເຂົ້າອອກໂລດ. ໃນຂະນະໃດທີ່ເຮົາຢູ່ໃນລົມຫາຍໃຈເຂົ້າອອກນະ ໃນຂະນະນັ້ນ ຄວາມຄິດຂອງເຮົາໄມ່ວິ່ງໄປຫາສິ່ງທີ່ມັນເປັນອະກຸສົນ ສິ່ງທີ່ທຳໃຫ້ໄມ່ສະບາຍໃຈ ເຮົາບໍ່ຄິດເຖິງ ໄມ່ມີຄວາມກັງວົນ ບໍ່ໄດ້ກັງວົນເລົາຮ້ອນ ຄວາມສະບາຍໃຈ ອີ່ຫຍັງຕ່າງໆ ບໍ່ໄດ້ກັງວົນເລື່ອງນັ້ນເລື່ອງນີ້ ເລື່ອງນັ້ນເລື່ອງນີ້ ບໍ່ຕ້ອງ ຕັດອອກເລີຍ. ແຕ່ຜູ້ຄົນທີ່ຊົງລົມຫາຍໃຈຢູ່ໄດ້ຕະຫຼອດນີ້ ຄຳວ່າຕະຫຼອດໝາຍເຖິງຊົ່ວຂະນະ 5 ນາທີ ຫຼື 10 ນາທີ ໃນຂະນະນັ້ນ ທານກໍຢູ່ໃນຫັ້ນເຕັມທີ່ຂອງມັນ ຮູ້ຈັກບໍ່? ທານການຂ້າການລັກ ໝາຍເຖິງສິນຫ້າກໍບໍລິສຸດໄປພ້ອມເລີຍ. ນັ້ນແຫຼະ ຈັ່ງວ່າທານກໍຢູ່ໃນຫັ້ນ ສິນກໍຢູ່ໃນຫັ້ນ ສະມາທິຈິດຕັ້ງໝັ້ນກໍຢູ່ໃນຫັ້ນ ປັນຍາກໍເກີດຢູ່ໃນຫັ້ນເອງ ໃນຂະນະນັ້ນ. ແມ້ຊົ່ວຂະນະ 5 ນາທີກໍຕາມ 1 ນາທີກໍຊ່າງເດີ. ອັນນີ້ແຫຼະເປັນການສັ່ງສົມກຸສົນບາລະມີອັນສູງສຸດແລ້ວ. ນັ້ນແຫຼະ ກໍເລີ່ມເອົາທີລະໜ້ອຍສ່ຳນັ້ນແຫຼະ. ນີ້ບອກຍອດມັນ ຍອດມັນກໍຄືຢູ່ທີ່ອານາປານະສະຕິ ລົມຫາຍໃຈ ທັງເບິດໄຫຼລວມເບິດ ອະກຸສົນຖືກລະອອກ. ບໍ່ຕ້ອງສົງໄສວ່າມັນຊິເປັນໄດ້ບຸນບໍ່ນໍ ສ່ຳນີ້ໄດ້. ໃນຂະນະນັ້ນກໍຄິດເອົາຕົວະ ໃນຕອນທີ່ເຮົາຢູ່ລົມຫາຍໃຈເຢັນໆ ຢູ່ໃນໂພງຈະມູກເຮົານີ້ແຫຼະ ບໍ່ຕ້ອງຕາມລົມເດີ ບອກເທັກນິກໃຫ້ໃຫຍ່ແລ້ວ. ບໍ່ຕ້ອງຕາມລົມມາຄໍ ບໍ່ຕ້ອງຕາມລົມມາລິ້ນປີ່ ມາອົກມາທ້ອງ ມາພອງມາຍຸບ ມາຖອດ ມາເຂົ້າມາອອກ. ລັດເອົາເລີຍ ສະເພາະລົມໃນໂພງຈົມູກແຄ່ນັ້ນ ຮູ້ລົມເຢັນຢູ່ໃນໂພງຈົມູກເທົ່ານັ້ນ ແລະເໜືອເລີຍລົມເຂົ້າໄປອີກ ບາດນີ້ກໍຄືມີອາການປີຕິເກີດ ຖືວ່າບໍ່ແມ່ນວ່າມັນຊິແຊ່ຢູ່ກັບລົມຢ່າງດຽວ ບາງຄົນປີຕິໂດຍການຂົນລຸກຂົນພອງສະຫຍອງກ້າວ ເຮັດຈັ່ງໃດເຮົາຊິຂ້າມນິວອນໄດ້? ນິວອນກໍຄືຄວາມກັງວົນນັ້ນ ກັງວົນເລື່ອງໃດເລື່ອງໜຶ່ງ ໃນນິວອນຫ້າ ຄາຍຄວາມສົງໄສໃຫ້ ກໍແຄ່ໃຫ້ແນວຄິດຊື່ໆ ຂົນລຸກກໍຮູ້ ເນຍ ອາການປີຕິຊິເປັນເຄື່ອງຢືນຢັນໃນເລື່ອງຂອງฌານ ໃນເລື່ອງຂອງ ฌານຂອງສະມາທິ ຄືອາການປີຕິເປັນເຄື່ອງຢືນຢັນໃຫ້ວ່າເປັນປະຖະມະฌານ ທຸຕິຍະฌານ ຕະຕິຍະฌານ ກໍວ່າໄປ ມັນບໍ່ແມ່ນແຄ່ວ່າຊິມີຢູ່ແຄ່ລົມດອກນະ ເມື່ອເປັນຜູ້ມີສະຕິລະລຶກຮູ້ຢູ່ກັບລົມຫາຍໃຈເຂົ້າອອກ ເອົາສະເພາະໃນໂພງຈົມູກເຮົາ ເອົາແຄ່ວ່ານີ້ ລົມກໍອອກສຸດປາຍຈົມູກນີ້ ເຂົ້າກໍເຂົ້າແຄ່ວ່າມາໃຫ້ມັນສຸດແຄ່ລະຫວ່າງກາງຄິ້ວເຮົານີ້ ຜູ້ໃດສືບລົມເຂົ້າໄປຍາວໆ ຫັ້ນຮູ້ຕົວວ່າ ເຮົາຊິບໍ່ຕາມລົມລົງທ້ອງ ແຕ່ວ່າເຮົາຊິໃຫ້ມັນຢຸດຢູ່ແຄ່ນີ້ ແຄ່ລະຫວ່າງກາງຄິ້ວເຮົານີ້ ສືບເຂົ້າໄປມັນກໍເຢັນເຂົ້າມານີ້ ກະດານໜ້າຜາກເຮົານີ້ເອງ ກາງຄິ້ວເຮົານີ້ແຫຼະ ແຫຼະ ຄວາມກັງວົນທີໜຶ່ງ ຖືຄົນບໍ່ທັນເຄີຍເປັນ ອາດຈະສົງໄສຂົນລຸກ ເພາະວ່າບໍ່ເຄີຍເປັນ ອາດຈະເຂົ້າໃຈວ່າເປັນຜີມັ້ງ ນັ້ນນີ້ມັ້ງ ກໍບໍ່ຕ້ອງສົນໃຈຕົວນັ້ນ ໃຫ້ເຂົ້າໃຈຊະວ່າ ອໍ ນີ້ຄືອາການປີຕິ ບາງຄົນກໍເກີດອາການຂະນິກາປີຕິ ບາງທີມັນຈິດສະຫງົບ ມັນງວບລົງມາ ມັນເກີດຄວາມປຶ້ມຈິດຂຶ້ນມາລະ ມັນຮ້ອງໄຫ້ເອົາເອງນະ ສະອຶກສະອື້ນເອົາເອງ ກໍປ່ອຍໄປເລີຍ ບໍ່ຕ້ອງໄປຄຸມ ບໍ່ຕ້ອງບັງຄັບ ບໍ່ຕ້ອງອາຍຄົນ ບໍ່ມີຜູ້ໃດຮູ້ເຂົ້າໃຈກັບມັນດອກ ມັນເປັນເອງ ຈິດເປັນເອງ ມັນກໍເລີຍແຜ່ສານຄວາມຮູ້ສຶກນີ້ອອກມາທາງກາຍດ້ວຍການສະອຶກສະອື້ນ ຕື້ນຕັນໜ້າອົກ ແລະ ນ້ຳຕາໄຫຼ ນີ້ເປັນປີຕິທີສອງ. ປີຕິທີສາມ ຜາລະນາປີຕິ ບາງທີມັນກໍມີອາການໂຍກຊ້າຍຂວາ ແລະ ສັ່ນ ໂຍກເໝືອນນັ່ງຢູ່ໃນອ່າງນ້ຳ ແລ້ວໂຍກນິ້ມໆ ເປັນປີຕິທີສາມ. ປີຕິທີສີ່ ໂອກັນຕິກາປີຕິ ເຫັນມີແສງສະຫວ່າງເກີດຂຶ້ນ ບາງຄັ້ງກໍເໝືອນດຸດດັ່ງສາຍຟ້າແລບ ບາງຄັ້ງກໍໂຜ່ງຂຶ້ນທັນທີ ວາບຂຶ້ນເລີຍ ໄກມັ້ງໃກ້ມັ້ງ ໃຫຍ່ມັ້ງເລັກມັ້ງ ນ້ອຍມັ້ງ ຫຼືແປັບໆໆ ໃນລະຫວ່າງຄິ້ວຕາເຮົານີ້ ເໝືອນເຮົາກັ້ງໄວ້ຈັ່ງຊີ້ ເໝືອນເຮົາກັ້ງໂກບເບິ່ງອີ່ຫຍັງ ແຕ່ວ່າເປັນໄຟອອກໄປເລີຍເນາະ ແບບນີ້. ແລ້ວກໍຊິລວມໃນໂອກັນຕິກາປີຕິນີ້ ແມ້ກະທັ່ງກິ່ນ ກໍລວມຢູ່ໃນໝວດນີ້ເດີ ໄດ້ກິ່ນຫອມມັ້ງ ເໝັນມັ້ງ ສຽງມັ້ງ ສຽງສວດມົນມັ້ງ ສຽງຜີມັ້ງ ຫວີດຫວິວມັ້ງ ສາລະພັດສຽງ ເອົາ ສາລະພັດສຽງຊະ ສາລະພັດສີອີກ ສາລະພັດແສງອີກ ສາລະພັດການຮັບຮູ້ການເຫັນອີກ ເອົາ ນີ້ເອີ້ນວ່າເປັນແຄ່ປີຕິໜຶ່ງ ນີ້ຄືເປັນປີຕິທີສີ່. ປີຕິທີຫ້າ ອຸພົງຄາປີຕິ ຮ່າງກາຍເຮົານີ້ພອງຂຶ້ນ ເບັ່ງຂຶ້ນ ໃຫຍ່ຂຶ້ນ ພອງຂຶ້ນ ເຕັມຫ້ອງ ບາງຄັ້ງກໍຍືດຂຶ້ນຂ້າງບົນ ກໍຍືດຂຶ້ນຂ້າງບົນ ບາງຄັ້ງມີອາການຕົກວູບນະ ພວກນີ້ຫຼັບຕາ ພວກນີ້ຫຼັບຕາ ຖ້າມືນຕາກໍບໍ່ຄ່ອຍເປັນ. ນີ້ຄືຄາຍຄວາມສົງໄສໃຫ້ ຄາຍຄວາມກັງວົນໃຫ້ວ່າ ຄວາມຮູ້ສຶກນີ້ ອາການນີ້ຄືຫຍັງ? ນັ້ນແຫຼະ ຈັ່ງວ່າເຄລຍຖິ້ມໃຫ້ໝົດ ບາດນີ້ ຄວາມຮູ້ສຶກນີ້ໃຫ້ຮູ້ເສີຍໆ ໂດຍບໍ່ຕ້ອງໄປມີຄວາມຄິດເຂົ້າໄປພາວ່າ ຮ້າຍຫຼືດີ ຜີຫຼືຄົນ ຜິດຫຼືຖືກ ບຸນຫຼືບາບ ແລ້ວຈະໃຫ້ເຮົາທຳຍັງໄງຕໍ່? ໃຫ້ຊັດຖິ້ມໃຫ້ເບິດ ຄວາມສົງໄສທັງຫຼາຍເຫຼົ່ານີ້. ນິວອນນີ້ ຄວາມກັງວົນນີ້ ຄວາມສົງໄສນີ້ ຢ່າໄປນຳມາຄິດ ໃຫ້ເປັນຜູ້ມີສະຕິຮູ້ຢູ່ສະເພາະລົມຫາຍໃຈ. ນີ້ຄືເບື້ອງຕົ້ນໜຶ່ງເດ້. ຄົນທີ່ຝຶກໂດຍເບື້ອງຕົ້ນ ລົມຫາຍໃຈເຂົ້າອອກ ຕະຫຼອດທັງອາການປີຕິຕ່າງໆທີ່ເກີດ ທັງເບິດນີ້ພໍຮູ້ແລ້ວ ຮູ້ແລ້ວ. ຕໍ່ມາເຮົາຊິເຮັດ ເຮົາສ້າງກຳມະຖານຂຶ້ນມາອັນໜຶ່ງ ເປັນຖານທີ່ຕັ້ງແຫ່ງຈິດ ເປັນຖານທີ່ຕັ້ງແຫ່ງຈິດ ເປັນຄວາມຮູ້ສຶກອັນໃຫ້ມັນເກີດໃນກາຍ ເອົາສະເພາະຈຸດໃດຈຸດໜຶ່ງ ຈຸດດຽວ ທີ່ແນະນຳຢູ່ນີ້ຄືການຈັບຈຸດອຸນາໂລມນັ້ນເອງ. ເພາະວ່າລົມຫາຍໃຈຕະຫຼອດນະ ມັນບໍ່ແມ່ນແຄ່ມີແຕ່ລົມຫາຍໃຈຢູ່ພຽງດຽວ ອາການປີຕິເກີດຂຶ້ນ ນອກຈາກລົມຫາຍໃຈຂຶ້ນໄປອີກ. ຖ້າຄົນຈັບລົມໄດ້ແລ້ວ ປະຄອງໄວ້ດີແລ້ວ ອາການປີຕິໄດ້ເກີດ. ບາດນີ້ເຮົາຊິຈັບເອົາປີຕິດຽວ ເຮົາຈະເອົາຄວາມຮູ້ສຶກດຽວ ອັນເກີດຈາກຈິດລວມ. ຈິດລວມຄືບໍ່ຄິດ ແຕ່ວ່າເອົາມາຮູ້ສຶກໂຕຢູ່ດັ່ງກາງໜ້າຜາກນີ້ເອງ ກາງຄິ້ວນີ້ເອງນະ ຈຶ່ງເອີ້ນວ່າ ເພື່ອໃຫ້ມັນເກີດຄວາມໝັ້ນໃຈ ຫຼື ຕັ້ງໝັ້ນ. ທຸກຄົນຕັ້ງໝັ້ນຢູ່ໃນຄວາມຮູ້ສຶກໃນກາຍຕົວດຽວ. ທີ່ແນະນຳຢູ່ນີ້ຄືຫຼັກ ຄືແນວທາງຂອງເຮົາວ່າເຮັດຈັ່ງໃດ ຄຳວ່າຈິດໜຶ່ງ ຄຳວ່າຄວາມຮູ້ສຶກຕົວທີ່ເປັນໜຶ່ງ ມັນຊິຢູ່ໃສ? ຈິດຕັ້ງໝັ້ນຕັ້ງຢູ່ຕົງໄຫນ? ຖານທີ່ຕັ້ງແຫ່ງຈິດຕັ້ງຕົງໄຫນ? ຖານທີ່ຕັ້ງແຫ່ງຄວາມຮູ້ສຶກ ເລີຍຕັ້ງໄວ້ກາງໜ້າຜາກນີ້ແຫຼະ. ແຕ່ຊິເວົ້າໃຫ້ເຂົ້າໃຈທັງເບິດມັນບໍ່ເຂົ້າໃຈດອກ ຖ້າຄົນບໍ່ເປັນ. ຕ້ອງມາຝຶກເອົາ ຝຶກເປັນແລ້ວຈັ່ງໄປຕໍ່ເອົາຢູ່ພຸ້ນ ແລ້ວຄ່ອຍຟັງຄຳແນະນຳໄປເລື້ອຍ ແລະ ຖ້າຝຶກເປັນແລ້ວ ຄວາມຮູ້ສຶກໜຶ່ງໜ່ວງໆກາງໜ້າຜາກ ພ້ອມກັບລົມຫາຍໃຈ ຕໍ່ມາເລື້ອຍໆ ຢືນເດີນນັ່ງນອນ ເກີດຄວາມເຄີຍຊິນຊຳນານໃນລົມຫາຍໃຈນີ້ເບື້ອງຕົ້ນກ່ອນ. ແຕ່ວ່າໃຫ້ເອົາຈຸດດຽວນີ້ ຄືວິທີຝຶກວ່າ ເຮົານີ້ຝຶກເຫຼືອບຕາດູປາຍຈະມູກນີ້ ສະມາທິນີ້ມືນຕາ ບໍ່ໄດ້ໃຫ້ຫຼັບຕາ. ຊານນີ້ໃຫ້ມືນຕາ ບໍ່ໄດ້ໃຫ້ຫຼັບຕາ. ສະມາທິ ຊານອັນນີ້ ພາວະນາອັນນີ້ ເວົ້າລວມກັນເລີຍ ຊານ ສະມາທິ ພາວະນານີ້ອັນດຽວກັນ. ໃຫ້ມືນຕາ ເພາະວ່າຈຸດໝາຍທີ່ເອົາຄືທຳໃຫ້ຈິດໃຫ້ເປັນໜຶ່ງ ເພັ່ງຢູ່ໃນຄວາມຮູ້ສຶກທີ່ເປັນໜຶ່ງ ໃຫ້ຈິດ ໃຫ້ຄວາມຮູ້ສຶກໂຕມາລວມຢູ່ໜ້າຜາກນີ້ເອງ. ຢືນເດີນນັ່ງນອນ ຄົນໄປຝຶກກໍຄືຄົນເດີນຈົງກົມ ລົມຫາຍໃຈກໍຮູ້ ອາການນິ້ມນວນກາງໜ້າຜາກກໍຮູ້ ເດີນຍ່າງຄືຝຶກຍ່າງ ເດີນສະມາທິ ເຂົາເຈົ້າເອີ້ນເດີນຈົງກົມຫັ້ນແຫຼະ ເດີນສະມາທິ. ບັດນີ້ເຮົາເດີນທຳໃຫ້ຈິດຕັ້ງໝັ້ນ ເດີນທຳໃຫ້ເກີດຄວາມຮູ້ສຶກຕົວ ຢູ່ໃນຄວາມຮູ້ສຶກອັນເປັນໜຶ່ງ ກາງໜ້າຜາກນີ້ ລົມຫາຍໃຈກັບກາງໜ້າຜາກນີ້ຢູ່ຈັ່ງຊີ້ ເດີນໄປ ແມ່ນມາໃຊ້ໃນທາງຈົງກົມກໍຄ່ອງແລ້ວ ນັ່ງແບບໃດກໍຄ່ອງແລ້ວ ນັ່ງທ່າໃດກໍໄດ້ ບໍ່ໄດ້ກ່ຽວກັບທ່າ ສະມາທິນັ້ນ ບໍ່ໄດ້ກ່ຽວກັບທ່າ ຈົນວ່ານອນກໍເປັນຄົບແລ້ວ. ຕໍ່ໄປແມ່ນໄມ່ໄດ້ນຶກເຖິງລົມຫາຍໃຈ ແຕ່ໃນຄວາມຄິດນັ້ນບໍ່ໄດ້ຄິດເຖິງຫຍັງກະຊ່າງ ອາການປີຕິເກີດຂຶ້ນຕົງກາງໜ້າຜາກເລີຍ ເປັນຊານທີສອງ ຮຽກທຸຕິຍະ ຂັ້ນທີສອງ ເພາະມັນປາສະຈາກຄວາມຄິດນຶກເຖິງບຸກຄົນ ສັດ ສິ່ງຂອງອັນອື່ນ ເມື່ອມັນບໍ່ຄິດເຖິງໃຜແລ້ວ ຄວາມຮູ້ສຶກເລີຍມາເກີດອຸເບກຂາຕົງກາງໜ້າຜາກເຮົາເໝືອນເດີມ. ນີ້ຊານທີສອງ ບັດນີ້ ອຸເບກຂາ ຄວາມຮູ້ສຶກອັນນີ້ເປັນອຸເບກຂາເວທະນາເດ້. ຖ້າເຮົາບໍ່ແມ່ນອຸເບກຂາ ກໍໝາຍເຖິງວ່າຄິດເຖິງຄົນນັ້ນ ແລ້ວກໍຊັງເຂົາມັ້ງ ຄຽດເຂົາມັ້ງ ຫ່ວງເຂົາມັ້ງ ອັນນັ້ນອັນນີ້ສາລະພັດ ຄວາມຮູ້ສຶກຕົວນີ້ຊິເກີດຂຶ້ນກາງກາຍ ໃນກາຍເຮົາບໍ່ໄດ້ ໃນຕົງໜ້າຜາກເຮົາບໍ່ໄດ້. ແຕ່ຟັງຕົວນີ້ ຈຸດນີ້ດີໆ ບັດນີ້ ຫຼັງຈາກມັນເປັນເອງແລ້ວ ຂັບລົດ ຂຶ້ນລົດຂັບປັບ ຂຶ້ນໜ້າຜາກງຸ້ງໆເລີຍກໍມີ ຫຼືຢືນຢູ່ຊື່ໆກໍເປັນຂຶ້ນເລີຍກໍມີ ນອນຢູ່ກໍເປັນຂຶ້ນເລີຍກໍມີ ເພາະວ່າເຮົາບໍ່ຄິດ. ນັ້ນແຫຼະ ເຮັດໄປຫຍັງກໍຊ່າງ ຂຶ້ນມາເລີຍກໍມີ ລ້າງຖ້ວຍຢູ່ກໍເປັນ ກິນກາແຟ ສູບຢາ ຍ່າງໄປຍ່າງມາ ເຮັດວຽກເຮັດງານ ເຮັດກໍເປັນ. ຕໍ່ມາມັນແມ່ນວ່າມັນຈະເຄື່ອນອອກຈາກໜ້າຜາກ ເກີດຂຶ້ນມາບົນຫົວ ເປັນຄືຄົນເອົາມືຊາຫົວເຮົາ ນິ້ມໆ ນວງໆ ເງີບໜາບ ເງີບໜາບຢູ່. ບາງຄົນກໍເປັນຄືລົມຫົວກຸດນ້ອຍໆ ໝູນໄປມາ ກວ້າງມັ້ງ ແຄບມັ້ງ ອີ່ຫຍັງກໍແລ້ວແຕ່ ຂຶ້ນທ້າຍທອຍກັນງອນ ກໍວ່າໄປ ແຄບມັ້ງ ກວ້າງມັ້ງ ບາງຄັ້ງກໍລົງມາຕົງນີ້. ນີ້ຄືຊານທີສອງ. ບໍ່ຕ້ອງສົງໄສຫຍັງວ່າ ແຄ່ໃຫ້ຮູ້ສຶກຕົວ ຕອນນີ້ຄວາມຮູ້ສຶກຕົວຈິດໜຶ່ງ ຫຼືຮູ້ສຶກຕົວ ຫຼືສະມາທິ ມັນຕັ້ງໝັ້ນ ມັນກໍຕັ້ງໝັ້ນຢູ່ໃນກາຍດອກ ກາຍເວທະນາຈິດ ຈິດເວທະນາກາຍ ກໍຄືຄວາມຮູ້ສຶກຕົວທົ່ວພ້ອມໃນຕົວເອງ. ເອົາຄວາມຮູ້ສຶກຕົວນີ້ມາເປັນເຄື່ອງຢືນຢັນຮັບປະກັນຕົວເອງວ່າ ຕອນນີ້ເຮົາກຳລັງເປັນອຸເບກຂາ ອາລົມນີ້ ຈິດຕັ້ງໝັ້ນກໍວ່າ ອາລົມກໍເປັນໜຶ່ງ ເຮືອນແຫ່ງໃຈກໍວ່າ ເປັນທີ່ຢູ່ຂອງໃຈກໍວ່າ ເປັນທີ່ຢູ່ແຫ່ງຄວາມຮູ້ສຶກໃນນີ້ແຫຼະ. ມັນຊິເຄື່ອນໄປບົນຫົວກະຊ່າງ ເຄື່ອນມາຕົງກາງໜ້າຜາກກະຊ່າງ ມັນຊິເຄື່ອນໄປຕົງກາງອົກກະຊ່າງ ຫຼືຊິມີການມີກະຕຸກກະຕິກຫຍັງຕາມເນື້ອຕາມໜັງຕາມແຂ້ງຕາມຂາກໍຕາມ ມັນກະຕຸກຕຶກໆຕັກໆ ແມ້ກະທັ່ງອາການມືສະບັດເໝືອນໄຟຊັອດກະຊ່າງ. ຖ້າເຮົາຫຼັງມືແຕະນີ້ ຖ້າມັນເປັນ ເຮົາຫຼັງມືແຕະນີ້ແຕກເລີຍນີ້ ໝາຍເຖິງແຕກແປັກໆໆໆໜ້ອຍໆນະ. ບາງທີຄືຈັ່ງ ຖ້າຊິປຽບທຽບ ຄືຈັ່ງເຮົານຸ່ງເສື້ອກັນໜາວສອງສາມມື້ຈັ່ງຖອດນະ ມັນຊິເປັນໄຟແຕກອອກເດ້. ຫຼືບາງທີເຮົາກໍຫຼິ້ນເອົາຜ້າຫົ່ມຄຸມຫົວນີ້ ຂີດເລີຍນີ້ ຈາດໆໆໆເລີຍ. ຈັ່ງຊີ້ກໍມີ, ກໍເຮັດຫຼິ້ນຊື່ໆ ບໍ່ຕ້ອງໄປຫາເຫດຜົນໃດໆທັງສິ້ນນະ, ກໍເອີ້ນວ່າມັນກໍເປັນຈິດໜຶ່ງເໝືອນເດີມ. ບາງທີຈັບຄົນອື່ນ ຄົນອື່ນສະບັດເລີຍກໍມີ ຊັອດ, ພາສາໂລກເຂົາວ່າຊັອດ ແບບນີ້ກໍມີ. ແຕ່ບໍ່ຕ້ອງໄປຫາເຫດຜົນຫຍັງກັບມັນ ແຄ່ຮູ້ ອໍ ແຄ່ນັ້ນເອງ ຖິ້ມໂລດ ຢ່າໄປຫາ ຮ້າຍຫຼືດີ ຜີຫຼືຄົນ ຜິດຫຼືຖືກ ຫຼືຈະໃຫ້ທຳຢ່າງໃດຕໍ່ ບໍ່ຕ້ອງ. ຮຽກວ່າໃນຊານທີສອງມັນຊິເກີດຫຼາຍແອດ ອັນ ຫຼາຍແບບຫຼາຍຢ່າງ. ບາງທີມີນິມິດແສງສະຫວ່າງເກີດຂຶ້ນຫຍັງກໍແລ້ວແຕ່ ມັນກໍຊ້ອນກັນ ເຂົ້າໃຈບໍ່? ມັນຊ້ອນ ນິມິດຊ້ອນແໝ. ບໍ່ແມ່ນນິມິດຊ້ອນ ປີຕິຊ້ອນກັນ. ເຮົາຈັບຢູ່ໜ້າຜາກນີ້ ຢູ່ຫົວນີ້ກໍຊ່າງ ບາງທີກໍເຫັນຄົນຍ່າງແວັບ ສະເພາະຫາງຕາກໍມີ ຫຼືແສງສະຫວ່າງວາບຂຶ້ນກໍມີ. ບໍ່ຕ້ອງໄປສົນໃຈແສງເດ້ ສົນໃຈຄວາມຮູ້ສຶກໂຕພີ້ເດ້. ສົນໃຈໜ່ວງໆຢູ່ກາງໜ້າຜາກກາງຫົວພີ້ເດ້ ໃຫ້ສົນໃຈຢູ່ພີ້ ໃຫ້ມາຈໍ່ຢູ່ພີ້ເໝືອນເດີມ. ບໍ່ຕ້ອງຄິດໄປນຳມັນວ່າມັນເປັນຜີບໍ ຮ້າຍຫຼືດີ ຜີຫຼືຄົນ ຜິດຫຼືຖືກ ຈະໃຫ້ທຳຢ່າງໃດຕໍ່ ບໍ່ມີການໃຫ້ເຮັດຈັ່ງໃດຕໍ່. ຢູ່ໃນນີ້ລະ ຢູ່ໃນຄວາມຮູ້ສຶກໃນກາຍເຮົາເອງ ຕົງກາງໜ້າຜາກ ຕົງກາງຫົວ ຕົງກາງອົກກະຊ່າງ ຢູ່ຕົງນີ້. ເຝົ້າສັງເກດ ຖ້າຄວາມຄິດມັນໄປ ຖ້າມັນໄປແລ້ວ ຄືບໍ່ຕ້ອງໄປແກ້ໄຂ ບໍ່ຕ້ອງໄປຫາສື່ຫຍັງ ລີບກັບມາທີ່ລົມຫາຍໃຈກ່ອນ ຕັດຄວາມຄິດໂດຍລົມຫາຍໃຈ ຢຸດຄິດໂດຍລົມຫາຍໃຈ ຕັດຄິດໂດຍລົມຫາຍໃຈ. ນັ້ນແຫຼະ ຈັ່ງວ່າ ນີ້ຄືສະເພາະຊານສອງແລ້ວ ແຕ່ວ່ານີ້ ທີ່ມັນໄປ ປີຕິແຊກ ຄຳວ່າປີຕິແຊກ ເຮົາຈັບຈິດໜຶ່ງຈຸດໜຶ່ງ ຄວາມຮູ້ສຶກທີ່ເປັນໜຶ່ງ ຈິດຕັ້ງໝັ້ນຕົງກາງໜ້າຜາກ ຫຼືກາງຫົວກໍແລ້ວແຕ່ ນີ້ ຂ້າເຂົ້າໃຈຊະບັດ. ບາງທີກໍເຫັນນັ້ນເຫັນນີ້ລອຍມາ ແມ້ກະທັ່ງພະພຸດທະເຈົ້າເທດ ແມ້ກະທັ່ງພະສົງສະແດງນັ້ນນີ້ໃຫ້ຟັງ ໃຫ້ດູເຫັນກໍຊ່າງ ຈະໄປຄິດນຳ ແຕ່ວ່າເບິ່ງໄປ ຮູ້ໄປ ເຫັນໄປ ເນຍ ມັນຊິແຊກຂຶ້ນມາເອງດອກ ອັນຕ່າງໆໝູ່ນີ້. ບາງທີກໍເປັນຄວັນຂາວມັ່ງ ດຳມັ່ງ ນີ້ມັ່ງ ແລ້ວກໍເປັນຜີ ເປັນກິ່ນ ເປັນສຽງສວດມົນ ຫຼືເປັນສຽງຕີຄ້ອງຕີກອງ ໄກໆມັ່ງ ໃກ້ໆມັ່ງ. ບາງທີກໍເປັນຄົນ ເໝືອນຄົນຜິງໄຟ ເຮົາເຫັນກອງໄຟນີ້ປະມານ 100 ເມດນີ້ ຍ່າງໄປມັນກໍເຄື່ອນນຳເຮົາ ກັບມານັ່ງມັນກໍມານຳເຮົາ. ໝູ່ນີ້ ນັ້ນແຫຼະ ໃຫ້ທຳຄວາມຮູ້ສຶກໂຕຢູ່ໝ່ອງດຽວກໍພໍ ເກີດຫຍັງຂຶ້ນກໍຊ່າງ ທຳຄວາມຮູ້ສຶກໂຕໝ່ອງດຽວ. ແຕ່ວ່າຖ້າມັນແອບຄິດໄປແລ້ວ ຫຼົງຄິດໄປແລ້ວ ກັບມາລົມກ່ອນ ລົມຕັດ. ແຕ່ບັດນີ້ ນຶກເຖິງລົມກ່ອນ ປັບ ທັນທີເລີຍ ຢ່າໄປອັນອື່ນອີກ. ແລ້ວເຮັດດູເຂົ້າ ດູເຂົ້າ ເຮົາຊິຈັບຕົ້ນຊົນປາຍ ເຮົາຈັບເງື່ອນມັນໄດ້ເອງດອກ ວ່າຄວາມຄິດເປັນຢ່າງນີ້ ອັນນີ້ເປັນຢ່າງນີ້ ມັນຊິຮູ້ຈັກເອງ. ນັ້ນແຫຼະ ບາງທີພວກຫຼັບຕານີ້ ບໍ່ຫຼັບກໍໄດ້ ຖ້າມັນຕັ້ງໝັ້ນດີແລ້ວ ບາງທີກໍກາຍເປັນຄືຮ່າງກາຍເຮົານີ້ໂພງຂຶ້ນ ອ້ວນຂຶ້ນ ໃຫຍ່ຂຶ້ນ ເບັງຂຶ້ນເຕັມຫ້ອງ ຍືດຂຶ້ນກໍຊ່າງ. ຖ້າພວກຫຼັບ ບໍ່ຢາກໃຫ້ຫຼັບຕາ ໃຫ້ມັນເຫັນຈະໆກັນໂລດ. ມັນຊິເປັນແຄ່ຄວາມຮູ້ສຶກມັ້ງ ມັນຊິເປັນແຄ່ຄວາມຮູ້ສຶກລອຍມັ້ງ. ແມ່ນວ່າຈະລອຍຈິງກໍປ່ອຍເລີຍ. ຖ້າເຮົາຈັບຄວາມຮູ້ສຶກຕົວໜ່ວງໆກາງໜ້າຜາກແນວໃດຈົນຄ່ອງແລ້ວ ແມ່ນຕົວລອຍກໍຊ່າງ ປ່ອຍລອຍໂລດ. ຈັກວ່າລະ ຈັບຄວາມຮູ້ສຶກແບບນັ້ນໄດ້ ໂຕລອຍກໍລອຍແບບນັ້ນໄດ້ຄືກັນ ປ່ອຍເລີຍ. ໃຫ້ມັນລອຍໄປໂລດນາ ອັນພວກຢ້ານໆນີ້ ມັນລອຍໄປໂລກອື່ນພຸ້ນ ຫຼືມັນລອຍໄປຕາຍເລີຍກໍໃຫ້ມັນຕາຍຫັ້ນຕົວະ. ມັນຕ້ອງຕັດໂສໄປແນວນັ້ນແມ່ນຕົວະເນາະ. ອັນໃດກໍດີ ໂສຕາຍ ຮູ້ຈັກບໍ່? ຢ່າມີຄວາມຄິດແຊກຊ້ອນ ຢ່າໄປພາມັນ. ແຕ່ຖ້າມັນມີຄວາມຄິດແຊກຊ້ອນ ກໍລີບກັບມາລົມກ່ອນ. ຄວາມຄິດນັ້ນແຫຼະ ກັບມາລົມ ບໍ່ແມ່ນແນວອື່ນ. ກັບມາລົມປັບທັນທີໂລດ. ແລ້ວຈັ່ງວ່າຫຼາຍໆຢ່າງ ຄືຕ້ອງຟັງຢູ່ເລື້ອຍໆເດ້ ມັນບໍ່ໄດ້ເວົ້າເບິດໄດ້ເດ້ ແນວໝູ່ນີ້ ເວົ້າເບິດບໍ່ໄດ້ ມັນຫຼາຍໂພດ. ວ່າຄົນ 100 ຄົນຈັ່ງຊີ້ ຊິໄປເປັນຄືກັນທັງເບິດກໍບໍ່ໄດ້ ແລ້ວແຕ່ຈະໄປຖືກຂອງໃຜ ເຂົ້າໃຈບໍ່ລະ? ຟັງດູເຂົາ ດູເຂົາ ອໍ ກູເປັນແບບນີ້ ກໍຈັບມາແກ້ຕົວເອງແບບນີ້ຕົວະ. ກູເປັນໂຍກໆ ໂອ້ ກູເຂົ້າໃຈແລ້ວ ກໍແກ້ຕົວເອງຕົວະບັດນີ້. ອໍ ເພິ່ນວ່າຮູ້ຊື່ໆ ໃສ່ຄວາມຮູ້ສຶກຍຶດກໍໄດ້. ທີ່ຮ່າງກາຍເຮົາໂຍກໄປໂຍກມາ ສັ່ນສາຍລັກສະນະນີ້ ຄືຜາລະນາວິທີນີ້. ທັງໆທີ່ເຮົາມີຕົວນີ້ມາສອນກ່ອນ ເຮົາໃຊ້ຄວາມຮູ້ສຶກຢຸດກໍໄດ້ນະ. ບັດນີ້ແກ້ສຳລັບພວກທີ່ວ່າລອຍ ປ່ອຍມັນລອຍໂລດ. ເຮົາຈັບຄວາມຮູ້ສຶກແນວໃດໄດ້ ເ ຮົາຢາກໃຫ້ມັນໂຍກ ມັນກໍໂຍກໄດ້ ບໍ່ຢາກໃຫ້ໂຍກກໍໂຍກໄດ້ ກະແບບນັ້ນແຫຼະ. ເຈົ້າກໍປ່ອຍມັນລອຍໂລດ ທີ່ຈິງມັນສ່ວນມາກມັນຄ່ອຍ ມັນຊິລອຍຫຼອກ. ຖ້າຄິດຢ້ານກັບຄິດຢາກ ຢາກຢ້ານກໍບໍ່ເປັນອີກ ຢາກລອຍອີກກໍບໍ່ເປັນອີກ. ຕ້ອງວາງແລ້ວ ເອົາແຄ່ຄວາມຮູ້ສຶກຈັບ ນັ້ນແຫຼະ ອັນສຳລັບລອຍ. ຫຼາຍໆຢ່າງທີ່ເຮົາຝຶກໃຫ້ນຳປີຕິຕ່າງໆມາໃຊ້ປະໂຫຍດກັບຮ່າງກາຍ ຮຽກວ່າປັບທາດນີ້ ເຮົາກໍແນະນຳໃຫ້ທັງຫຼາຍ. ພວກເຮົາກໍເອົາໄປຝຶກທົດສອບທົດລອງດ້ວຍຕົນເອງ. ຄົນທີ່ປ່ວຍເປັນໂລກນັ້ນໂລກນີ້ຄືກັນ ຕອນນີ້ຝຶກໃຫ້ທຸກຄົນ ທຳໃຫ້ເກີດຄວາມສັ່ນສະເທືອນ ໂດຍເຮົາບໍ່ໄດ້ໃຫ້ມັນສັ່ນ ໂດຍຄວາມຄິດເຮົາບໍ່ໄດ້ຄິດໃຫ້ມັນສັ່ນ ແຕ່ວ່າເຮົາວາງຄວາມຄິດໄດ້ແລ້ວ ຈິດເປັນໜຶ່ງຕັ້ງໝັ້ນດີແລ້ວ ອາໄສຄວາມຮູ້ສຶກນັ້ນທຳໃຫ້ກາຍສັ່ນໄຫວ ສັ່ນເອງ ສັ່ນເອງ. ນີ້ມັນຊິເປັນເກີດເປັນການປັບໃຫ້ຮ່າງກາຍນີ້ສົມດຸນ. ຖ້າເນື້ອ ຜູ້ໃດເປັນໂລກກະດູກ ມັນກໍຊິປັບກະດູກ ພະທາດດິນ. ຖ້າເນື້ອຜູ້ໃດເປັນມະຫຼອກມະເຮັງ ມັນກໍຊິປັບທາດມະເຮັງຂອງຕົວເອງ ໃຫ້ມັນເປັນສົມດຸນ. ໃຜເປັນທ້ອງ ໃຜເປັນລົມຂຶ້ນລົມລົງ ຜູ້ໃດເປັນປວດຫົວ ຜູ້ໃດເປັນສາລະພັດໂລກລະ ອີ່ຫຍັງກໍຊ່າງ ເຮັດໄປເຖາະ ສັ່ນໄປເຖາະ. ມັນຊິສັ່ນເອົາເອງດອກ ຖ້າວ່າເປັນພໍແຮງດອກ. ເຮັດເປັນແລ້ວກໍເຮັດມື້ລະ 5 ນາທີເອົາ ຈະວ່າຮ່າງກາຍຈັ່ງໃດ ມັນກໍບໍ່ເປັນຂອງເຮົາຢູ່ແລ້ວ. ໃຫ້ມັນພໍດີພໍປະມານຂອງມັນເອງ ເຮົາກໍໃຊ້ຄວາມຮູ້ສຶກຢູ່ໄດ້ຫັ້ນແຫຼະ. ກັບພວກທີ່ຖາມວ່າຊິຜ່ານເວທະນາຈັ່ງໃດ ບໍ່ຜ່ານ ເລື່ອງຂອງຮ່າງກາຍນີ້ບອກໄດ້ເລີຍ. ພຸດທະເຈົ້າເຮົາກໍເຈັບຫຼັງປວດແອວຢູ່ ເພິ່ນທັງເກັ່ງຕົວະ ປ່ຽນທ່າຕົວະ. ພວກທີ່ມາຖາມວ່າ ເຮົາຈະຜ່ານເວທະນາຍັງໄງ ທັງໆທີ່ ໃຜເປັນຜູ້ປວດ ປວດໜໍ ຫຼືໃຜເປັນຜູ້ປວດ ປ່ຽນທ່າເລີຍ ເບິ່ງຕົວໃຈມັນເລີຍ ເບິ່ງຈິດເລີຍ ເບິ່ງຈິດເບິ່ງໃຈເລີຍ. ເຮັດຈັ່ງໃດກໍຊ່າງ ແຕ່ພະອະລະຫັນເພິ່ນກໍປວດຫຼັງປວດແອວຢູ່ ຊິນັ່ງມັນຂ້າມ ບໍ່ມີຂ້າມດອກ. ມີແຕ່ເຂົ້າສູ່ນິໂຣດສະມາບັດເທົ່ານັ້ນແຫຼະ ມັນຈັ່ງຊິຜ່ານໄປແດ່ ປັບ ອັນນັ້ນປັບທາດສູງສຸດ ອັນນັ້ນ ເອົາຄົນລະຢ່າງ ເຮົາບໍ່ຕ້ອງໄປຮອດພຸ້ນດອກ. ແຄ່ວ່າ ໂອ້ ປວດຂາເດ້ກູນີ້ ຮູ້ສຶກວ່າປວດຂາປັບ ປ່ຽນທ່າ ມັນກໍທຸເລົາເບົາບາງ ແຕ່ວ່າຈະປ່ຽນລົມຫາຍໃຈ ຈະປ່ຽນຄວາມຄິດອອກຈາກລົມຫາຍໃຈ ເຮົາເຄື່ອນໄຫວໂດຍການບໍ່ມີຄວາມຄິດກໍໄດ້ເດ້ ຈັກບໍ່ລະ? ຄວາມຮູ້ສຶກຕັ້ງວ່າປວດຂາແລ້ວ ເໜັບກິນແລ້ວ ປ່ຽນທ່ານັ່ງໃໝ່ ໄປຢືນເລີຍກໍໄດ້ ແຕ່ວ່າຢ່າອອກຈາກລົມຫາຍໃຈ ຢ່າອອກຈາກຊານ ຢ່າອອກຈາກຄວາມຮູ້ສຶກ ຢ່າອອກຈາກຄວາມຮູ້ສຶກທີ່ໜ່ວງໆຢູ່ໜ້າຜາກ ຫຼືຫົວກໍຕາມ ກາງອົກກໍຕາມ ນັ່ງຢູ່ນີ້ຮູ້ແລ້ວ ກໍຄ່ອຍໆລຸກຂຶ້ນຢືນໄປເລີຍ ນັ່ງເລີຍ ຢືນເລີຍ ນອນເລີຍ ຖ້າບໍ່ໄດ້ທຸກອິລິຍາບົດຈົນເຖິງນອນຫຼັບໄດ້ ມັນກໍເລີ່ມຈັບຕົ້ນຊົນປາຍໄດ້ເອງດອກ. ນີ້ແຫຼະ ໂອ້ຍ ຫຼາຍແບບຫຼາຍຢ່າງກະດອກເນາະ ເຄື່ອງຫຼອກເຄື່ອງຫຼິ້ນເຍອະແຍະ ທີ່ເຮົາຟື້ນຂຶ້ນມາໃຫ້ຫຼິ້ນ ພໍເປັນເຄື່ອງຢູ່ ພໍໃຫ້ເປັນກຸສົນ ໃຫ້ຄວາມຄິດຂອງເຮົານີ້ຫຼິ້ນຢູ່ແຕ່ຢູ່ໃນນີ້ ຄວາມຄິດຂອງເຮົາຊິບໍ່ໄປຫາຂ້າໃຜດອກ ບໍ່ຈະໄປຂ້າປູຂ້າປາ ຂ້າເປັດຂ້າໄກ່ ຂ້າຂີ້ເຂັບແມງງອດແມງງູດອກ ບໍ່ໄດ້ໄປອັນນັ້ນນີ້ ມັນຊິວົນແຕ່ສິ່ງທີ່ມັນເປັນກຸສົນນັ້ນແຫຼະ ອາໄສຄວາມຄິດທີ່ເປັນກຸສົນນັ້ນແຫຼະ ຄອຍປະຄອງໄປເລື້ອຍໆ ນັ້ນແຫຼະ. ເຖິງໃຜຊິມີອາຊີບແນວໃດກໍຊ່າງເຖາະເດີ ຢ່າໄປຕົກໃຈ ເຮັດໄປເຖາະ. ເວົ້າໃຫ້ແນວທາງແລ້ວກໍເກີດກຳລັງໃຈ. ບາງຄົນທີ່ເປັນໂສເພນີ ບາງຄົນກໍເຄີຍແທ້ງລູກຈັ່ງຊັ້ນຈັ່ງຊີ້ ຈະໄປຄິດເຖິງມັນແໝ. ນາງສິລິມາກໍເປັນໂສເພນີ ກໍແທ້ງລູກມາຄືກັນ. ນາງອຳພະປາລີກໍຮັ່ງຄັກແລ້ວ ສີ່ຫ້າຄົນພຸ້ນ ບາງຄົນກໍຂ້າເອົາຊະເລີຍກໍມີ ຂ້າຄົນໄປບວດກໍມີ ພິກຂຸນີ ແມ່ນບໍ່ລະ? ເຂົາເຈົ້າກໍຍັງບັນລຸອະລະຫັນໄດ້. ແຕ່ເລື່ອງຂ້າງນັ້ນເລື່ອງນິດໜ້ອຍ ບໍ່ຕ້ອງໄປສົນໃຈເດີ. ຢ່າໄປເຊື່ອເດ້ໝໍດູ. ໂອ້ຍ ໄປເບິ່ງເຈົ້າຄືຍັງມີເດັກນ້ອຍຍ່າງເກາະແຂ້ງເກາະຂາ ເຂົາທ່ວງເດົາໄປຊື່ໆເດ້ນັ້ນນະ. ແຕ່ຂອງມັນມີແຜໃນໃຈຢູ່ແລ້ວວ່າເຄີຍເຮັດ ປາບຂຶ້ນມາໂລດເດ້ບາດນີ້ ແມ່ນບໍ່ລະ? ໂອ້ຍ ກະສ່ຳຂ້າເປັດຂ້າກຸ້ງຕົວໜຶ່ງຫັ້ນແຫຼະ ຢ່າໄປຄິດຍາກຫຼາຍ. ນີ້ໃຫ້ກຳລັງໃຈ ໃຫ້ແນວທາງ ແຕ່ບໍ່ແມ່ນແຄ່ວ່າ ບໍ່ແມ່ນໄດ້ຕົວະເດ້ນີ້ ບໍ່ແມ່ນມາຫຼອກພວກເຈົ້າເດ້ ເປັນເລື່ອງຈິງເດ້ນີ້. ແລ້ວເວັ້ນໄວ້ແຕ່ອະນັນຕະລິຍະກຳຫ້າເທົ່ານັ້ນທີ່ມັນຫ້າມນິບພານ. ເວັ້ນໄວ້ແຕ່ອະນັນຕະລິຍະກຳຫ້າມສະຫວັນ. ໄປສະຫວັນບໍ່ໄດ້ ເກີດເປັນຄົນກໍບໍ່ທັນໄດ້ ໄປສະຫວັນກໍບໍ່ໄດ້ ນິບພານກໍບໍ່ໄດ້ ພວກນີ້. ນອກນັ້ນໄດ້ເບິດ. ນາງອຳພາປາລີມີຜົວຫຼາຍຕົວະ ໂອ້ຍ ຫຼາຍໂພດດອກ ເຍອະແຍະ. ນີ້ເວົ້າເລື່ອງຜູ້ຍິງ ຢ່າໄປເຊື່ອເຂົາຫຼາຍ ເລື່ອງວ່າເຂົາທ້ວງວ່າຈັ່ງຊັ້ນຈັ່ງຊີ້ ແລ້ວກໍແລ່ນໄປຫາໝູ່ ໂອ້ຍ ຊ່ວງນີ້ຂ້ອຍຄືເປັນຊະຕາຊີວິດຕົກຕ່ຳແທ້ ພາຂ້ອຍໄປສະເດາະເຄາະແດ່ ເນີ້ຍ ບໍ່ແມ່ນ. ພວກເຈົ້າຢາກສະເດາະເຄາະຈິງໆ ນັ້ນນະ ຈະຄິດເຖິງເລື່ອງເກົ່າໆ ກັບມາທຳຄວາມຮູ້ສຶກຢູ່ກັບລົມຫາຍໃຈຕົວເອງ ຢູ່ກັບລົມຫາຍໃຈ ລອງສູດລົມຫາຍໃຈຍາວໆ ແຕ່ວ່າບໍ່ຕ້ອງຕາມລົມ ເອົາແຄ່ວ່າມັນມີຄວາມຮູ້ສຶກວ່າລົມສຸດຢູ່ກາງຄິ້ວນີ້ ກາງຄິ້ວ ກາງໜ້າຜາກ ກະດານໜ້າຜາກນີ້ກໍໄດ້ນີ້ ມັນຊິເຂົ້າໄປເອງດອກ ມັນຊິເປັນແນວເອງດອກ. ບໍ່ຕ້ອງເດີ ໃຜກໍຕາມທີ່ມີຄວາມຄິດແບບນັ້ນນະ ຂ້າແມ່ງຈັກ 100 ຄົນ ມັນກໍຊິເປັນຫຍັງ ລູກຊື່ໆ ແມ່ນບໍ່ລະ? ມັນບໍ່ແມ່ນຂ້າພະອະລະຫັນຜູ້ດຽວບໍ່ໄດ້ເດ້ ບັດນີ້ຫ້າມ ເຂົ້າໃຈບໍ່ລະ? ຊັ້ນຕົວະ ໃນຕົວຢ່າງມັນມີຕັ້ງຫ້າ ລືມຊື່ເຂົາເຈົ້າແລ້ວ. ນັ້ນແຫຼະ ທີ່ເດັ່ນດັງແນ່ ນາງອຳພາປາລີ ອຳມະລາປາລີ ທີ່ເຮົາໄດ້ຍິນໄດ້ຟັງໃນຊີຣີໜັງນະ ຈັກບໍ່ລະ? ນາງຫຼາຍຄົນຢູ່ ນາງສິລິມານີ້ ທີ່ນາງອັນອຸດຕະລາເປັນຜູ້ຈ້າງໄປເປັນ ຈ້າງໃຫ້ໄປທຳໜ້າທີ່ແທນເມຍ ຮູ້ຈັກບໍ່ລະ? ໄປບຳເລີ ເພິ່ນວ່າເພິ່ນຊິ ເຂົາຈ້າງໄປເປັນເມຍຊົ່ວຄາວເຂົາ ໄປເປັນບຳເລີ ນາງບຳເລີໃຫ້ຜົວເຂົາ ເພື່ອເຂົາຈະໄດ້ທຳບຸນກັບພະພຸດທະເຈົ້າ. ນັ້ນ ນີ້ກໍບັນລຸ ແມ່ນບໍ່ລະ? ອຳພາປາລີກໍບັນລຸ ນາງອັນຫຍັງແບບເຍອະແຍະ ມີຫ້າຄົນໃນທີ່ເຂົາເຈົ້າມີຊື່ສຽງໂດ່ງດັງໄປທາງນີ້ນະ. ບາງຄົນ ນາງອັນອັດຖະກາສີມື້ນີ້ ພະພຸດທະເຈົ້າບວດໃຫ້ຕົວະ ທັງໆທີ່ມີພິກສຸນີແລ້ວ ແຕ່ພະພຸດທະເຈົ້າບວດໂດຍການທູດບວດ ບວດໂດຍໃຊ້ພະຜູ້ຊາຍມາບວດ ພະພຸດທະເຈົ້າບວດໃຫ້ເຈົ້າແລ້ວເດ້ ເທີຈຶ່ງເປັນພິກສຸນີມາເຖີດ ຊີ້ນະ. ທູຕາຫຍັງລະ ນັ້ນແຫຼະເດີ ຕັ້ງຈັ່ງເຍອະ ນີ້ ເລື່ອງຜູ້ຍິງເດີ ບໍ່ຕ້ອງໄປຕົກໃຈຫຍັງດອກ. ນັ້ນແຫຼະ ຜູ້ເລື່ອງຜູ້ຊາຍເຄີຍເປັນໂຈນ ເຄີຍຂ້າຄົນ ເຄີຍເຮັດຜິດຫຍັງມາກໍຊ່າງເຖາະ ເວັ້ນໄວ້ແຕ່ວ່າໄມ່ເຄີຍທຳລາຍພະພຸດທະເຈົ້າ ຂ້າພະພຸດທະເຈົ້ານີ້ບໍ່ເຄີຍມີ. ພະອະລະຫັນຂ້າພໍ່ຂ້າແມ່ໝູ່ນີ້ ຫຼືທຳສັງຄະເພດ ໄປຍຸຍົງສົງໃຫ້ເພິ່ນຜິດກັນ ຖຽງກັນ ແຕກແຍກກັນ ຊິບໍ່ມີຢູ່ແລ້ວ ບໍ່ຕ້ອງຫ່ວງ. ເຮົາຕັດກຳເກົ່າດ້ວຍການຮູ້ລົມຫາຍໃຈເຂົ້າອອກ ຮູ້ລົມຫາຍໃຈເຂົ້າອອກໂລດ. ນັ້ນແຫຼະ ເຮັດໄປເຖາະ ມັນ ດຽວເຈົ້າຂອງເອງຊິຮູ້ເອງດອກວ່າເຮັດຈັ່ງໃດ ເຮັດ ທຳໃຫ້ບ່ອຍ ທຳໃຫ້ມາກ ເກີດຄວາມເຄີຍຊິນ. ເມື່ອມັນຊິນແລ້ວ ມັນກໍຊິຈັບຕົ້ນຊົນປາຍ ຈັບເງື່ອນມັນໄດ້ເອງດອກ. ເຮັດທັງນັ້ນແຫຼະ ເຖິງວ່າແຕ່ລະຄົນນີ້ຄືໃຫ້ແນວທາງ ໃຫ້ແນວທາງ ໃຫ້ກຳລັງໃຈພ້ອມ ວ່າທຸກຄົນສາມາດບັນລຸໄດ້ ເກີດມາແລ້ວ ເຮັດເພື່ອຕົວເອງ ເຮັດອັນນີ້ງ່າຍທີ່ສຸດແລ້ວ ຮຽກວ່າເປັນການທຳບຸນທີ່ງ່າຍທີ່ສຸດແລ້ວ ຄືການຮູ້ລົມຫາຍໃຈ. ບາລະມີທັງ 10 ລວມຢູ່ໃນນີ້ເດ້ ທານ ສິນ ເນກຂະມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານ ເມດຕາ ອຸເບກຂາ ລວມຢູ່ໃນລົມຫາຍໃຈ ລວມຢູ່ໃນລົມຫາຍໃຈ ອານາປານະສະຕິນີ້. ກາຍ ເວທະນາ ຈິດ ທຳ ທຳ ເວທະນາ ຈິດ ກາຍ ດຽວມັນກໍລວມກັນເປັນໜຶ່ງໄດ້ເອງດອກ. ອັນໃດເຮັດໄປເຖາະ ເຮັດໄດ້ທຸກຄົນ ຜູ້ໃດກໍມີຫູດັງຄືກັນແຫຼະ. ເອົາ ສະມາທານ.